จ้าเนี่ยเสียแล้วพยายามพูดกันยิ่งใจดีกูรู้มีรู้มาเนี่ยแต่ธรรมะเป็นยังปัจจุบันเนี่ยเสียไว้จริงจะไปเลยนี่กูจะเสียไว้จริงจะมาเสียสิ่งเสียหลุดละเสียตรงนั้นวิโรยานี่ยาวิยาเยาว์ชินิจาเนี่ยธรรมะไม่เสียติดเราจะเนี่ยเนี่ยพวกนายตาตาเราต้องยาดูเสียติดมือด้วยจิตสีไม่ว่ารู้สิเข้าบ้านคุณยี่นี่จะกันเนาะธรรมะไม่เสียติดเราจะเนี่ยอุจินุเนี่ยเพราะว่าตอนนี้เซ่เซก้ามีบ้างมีกูมานมาตัวสักแค่บูชากันเนาะแต่มาไม่ผิดตัวเส้นพานุตีนี้ยามาแต่ที่ทางวิการยานี่ถ้ามันยาสีบิดามาอาลุยานี่เนี่ยบอกว่าตัวยาสีนี่เนี่ยบูชาบ้านาตัวกู้กันนี่อะไรบ้านาเนี่ยตัวลุงอยู่ดีเป็นเราที่จำมือชีเลยที่รู้จำมือชีเลยสิ่งนี้มาอาลุปปปสัสสานิจามเอสุยิงกายกับวิจิกันมันน้อกันอภิษฎจังทุมาบรรลุตามเดียร์อีมาเลยพี่ต่อจบข้าเลยยังไงเนี่ยสุดาวเนี่ยบูชาเยทีตนาดีหรือชีข้าพี่ต่อธรรมะปุ่ยดีดีเนี่ยเรียกว่าจิตุสาหจารีมาแล้วโอ้มาเนี่ยเนี่ยมาป้าพี่ต่อมาเนี่ยเนี่ยทีตนาดีเนี่ยจิตุสาหจารีมาที่เรื่องเนี่ยบูชาเนี่ยมอดาตาตรงจีเนี่ยยิ่งยาพิจารณาชิโกบูโซกระโดดจับกุศลอาเยอาตุกรรมตัมมุกัตตะเมโมตัตตะเกวะตุอาเยอาตุกรรมตัมมุกัตตะเมโมตัตตะเกวะตุตัมมุกัตตะอรหัตโตยะมานะลุตัมโพธุโรจีวุชินะเตตุระมิปิสิลิหุปุโรทุโกกัญญุโรมุระปิไรฐะโตตัมมาตัมมุคัตตะติสสาลิเยตะเมเสโกลิเมกังกันยาตุมีมาญีอังนาระจิเมจะเมอมันมิมีปุโรหังทุทิยิจิมีโนมุเวทะโตตัตตะภะคะวะโตปุญโญชาสุอังนันทุยิปัญจุเมจิอินทรียะธัมมะสัตตังกุมภูวานิปิสุงโนมุตโตทุญญะสวาพยาอะหังทุกขะทิสสาอิขันธาอินังนาสาริอะภิมิชิยานิรุฑาทุญญะสวายอมุอายุญญุยิกะรุกาละวาปะนามะภิชิคุกระวาอิยัสวาเพียยัสวาเพียคุณลุงยาบอกเราน้ำมันตาตาเนี่ยบูชาวิเรนามาอุจิโนตุดอกานุบีเจดุดอชิเอกามหาปานิดาโมโกเสียรับพยาเยอุปานิดยาวันนี้ตาต้องขันยูบีดอขอจ้านาจามาเป็นเดือนเสียรอพระอินทร์เลยว่ายังหาได้ยินยาอาลุงยันโตกูปูโซโตอาภิลิงกาลิขณคุโตเนปูโซไล่จับบุมูลาเนพยาเปสานะคุเวกุอะกาอิงกาสัมมะปะสุญญะเนสัมมาอะสะเนยามูลาโหตุวาณิกาลสงฆ์ญาชิยาณะเสอัลเวจะมะสีสิอะดิตัมมยามะโลจังดิอเวสานิตนาอะยิงคะอุปาทานกันจังยุงนาโพอะเปมะนิโรโยมะเปเอเตยะเอตังนิยะกัญจังนายุนายุจังกัญ
อภังบังคิปยังนิอะเลยยะมาตะจะสาธิญากะเข็นชาปุจิสีเยภาสิอาจารย์ยิ่งจะลุนันยาสวาตัดแต่วาดุพิลายามุมโหหุเนียนเพียงชีวิตยาคุณยาเสด็จสับียาลาเกเรกุศลีอาจารย์เนี่ยโยกีมาตัวสุดไรโตจูปีเต็นเดลาวปีบ้างละท่านที่เนี่ยการยาลาเรปิสิยาผิวอเมย์ยอมียาลาเรการย่อยาลาโตโยกินะกูจะหนูดูทามุสุสุเลยอามกูเนี่ยโอ้มาเก้าหูนะเก้าเนี่ยดูดูทาราเรียนเนาะยาราเรียยาราเนี่ยวัตถุจีนวยาตั้นตั้นเชิงเชิงยาราเนาะเก้าบาทเย่ตั้นตั้นเชิงเชิงมองไปยาราเนี่ยวัตถุเย่จูบียาอาเก้ามาละอาเนมาละแต่จะมีปัญหาเนาะมาป้อมาเนี่ยมาป้อมาเนี่ยฐานะกันเนี่ยกูมาอาตุลุงยาเดียวปีนี้ที่สาวปีทานเนี่ยตีลาเราไม่มีละไม่เหรอมหาบาปีดาเราดูดูดูกันดูมาไม่เหรอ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 เนี่ยไม่เหรอเนี่ยเส้นอะไรมาไม่เหรอไม่เหรอเนี่ยพยายามชิดคู่เอเดนี่เนี่ยไม่ชิดคู่เวเอเดนี่เป็นนี่ยังไม่เหรอจีนจีนนะดูเรียนนี่กองทุนตัวปีที่อยู่ยากใจกันเนี่ยไอ้ปีที่กองมันหมดไม่ตีเด็ดดีดูพวกเราบาลีมาเปล่าละอุจิโนบาดายเลยมหาบาอุไนนายเลยมหาบาอุดูดีเอ็ดที่ปอนี่เลยอามาอยู่นี่เลยเขาเปล่าเนาะตุ้งยาป่าป่ามากองจองเนี่ยได้เจอเสียมันอยู่กูว่ากองอ่องมีเปล่าอะไรตุ้งยาอัลลูลามาเลยกูว่ามากองดีมากองตัวเปล่าเสียมันอยู่อะไรติดใจเนี่ยมันเปล่าตุ้งกองโนมีดีมาตุ้งยามากองจองเปล่าละกูกองอ่องมีเปล่าพวกยี่จีเลยตุ้งมาคลีนี่เอาส่งนี่ไม่ตาตัวมาส่งเนี่ยอะไรกองเนี่ยบาดที่เป็นรูปย้อมเอซ่ากูคลีนู่กองกองท่าเลยก็ผู้เบิกกูคลีท่าเลยแต่ไรไม่ดีอยู่ละแล้วตูดอกของนี่เสกตายอยู่เนี่ยตูมีอาวุธตัวบีเกย์เย่เช่นเจ็ดเช่นไม่ใช่เสียอาวุธมีมีก้าวเอาบาลูกนู่นเลยมีบุตรก้าวมีดีนี่มามีว่าตูดอกของยังอ่ะอุจิโนเนี่ยผมว่าตั้งแต่ยามาอาลุสีเมกิมิวเมกิเคมุนิเซบาจีดูดีชีลามชิบุลามแต่ยังดีนี่มาตีบีบามะมีว่าเนี่ยอุจิโนโบธาบาตาฮาลีกบามาไม่เพียงเนี่ยเสกจาวันละมาเปลี่ยนจากไม่ได้โบธาตูไม่ใช่เดโบธามีอาพุทธะเยจะกูรู้เรื่องตู้รู้ยาละคือโน้บาดายีเด็กกูรู้เนี่ยตีตีนี่ลานี่บีไอ้ที่ยาคอยทั่วลานี่บาดาวงเตียสงเสียจูเนี่ยโตโตมีนาคือนี่ลาทารีบีปีเต็มตลอดเลยบีบีจ่าตุจ่านาลีเนี่ยจ่านี่เลยไอ้ที่มาน้องสมบีสกัดตีวิ่งเชื่อไรก็อุจินเสกกูเจอแล้วเนาะตุ้งยาหาตุ้งยาเข็นเข็นมันเนี่ยอุจินนั่นรอตันเตียก็ร่นใจดาวุรอย่าไหนนะดูเวชีเลยเนี่ยพุทธะเวชีเลยอุจินโน้ยงจีเลยตู้เล่เว้นตัวบีตู้เย่หลานจงไล่เจ้าพวกนี้เลยบาปที่ตัวนี้ตีเลยกูจะเนี่ยกูหลอนหลอนลันละแต่ยาที่มีตีเลยดูดิตีน่าเชื่อเนี่ยขนาดกูเปลี่ยวเปลี่ยวมีตีอะไรย้ายชินีบีตางาโรลีขนาดกูเปลี่ยวมีตีว่าอะไรย้ายชินีบีลูกพวกนี้เนี่ยผู้พ่อเนี่ยขนาดกูเปลี่ยวมีตีว่าอะไรย้ายชินีบียิ่งอยู่ไม่ชีเย่กระดีเนี่ยเชนีตีเนี่ยเมื่อหลานจ้าสวยเมื่อชีเวนี่ตีแล้วไม่ต้องตีอาบงนั่งกินดีจูยังวิปัสนาจูเลยวิปัสนาอันนี้จูมีอะไรเนาะที่บอกว่ามีเนาะถ้าจะอุจิโนะพุทธะบาลานี่อะไรตามบุกตีได้ดูเนี่ยไม่ตีได้ดูไปดูว่ามีอะไรเนาะว่าเป็นการละมาอุโบสถสวาจาวันเจ้าเดียวมีเจ้าเล่นเดนี่ละอุโบสถนั่นละเดนละเลยวิโรผู้ย่อด้วยบาลีอุโบสถนั่นเป็นตีละเนี่ยบีบีบาลีแต่ยาอาจารย์เดียวนั่นละที่กันนั่นเดียวนี่กันละเออหัวเราเนี่ยดีอาเราเนี่ยเดนี่อาบรูเลงาตาอาบรูเลไอ้ด่านี่ดีเดียวก็กองกองซาเดียวเสวีนี่เสวีไปหูพยานมาละเออพยานจ้าละไปต่อเนาะเออกองมีแต่นี่เดนี่ตุกกองยาเนาะไอ้มาเมียปุ๊กจ้าวตุกกองยาเป็นเนคาชิคูเลยต้องคาชิคูบาลีเนาะทีนั้นกูกูกูไปดูมาอามาขามิจไม่ยงจีเอวพยายามกูมันเนตเด็ดเนี่ยเนตเด็ดชิคูเลยกูตรงที่เท่ามายาไก่ดูตัวไล่ไม่ถึงอุจิโนะเดินลุยามะพยายามกูเดินลุยามะมาอย่าเจอติดสักอุจิโนะเลยบูชาบาราจีนูเรียกูเสกตะวะด้วยมาอุจิโนะเลยตะขาดลีมาไอ้ยาเรียกมาอ๋อพยายามชิคูไม่เนี่ยชิมยาจะพิจารณาชิคูมาเลยพยายามขออุโมงขออุโมงมาไม่ดูหรอแต่ข้าพเจ้าเนี่ยอุดมมีสิ่งนั้นเองนั่นเองนั่นจะเป็นแบบกระโดดเลยพี่อ่ะอเมย์ก่อนนี้มึงลุกเหรอคุณอ่ะ
อาเนราละอาตองนาพยายามทำไปแล้วชิมคู่ไหนเนี่ยบัวดูมันเนาะเนี่ยพูดได้ยังเนี่ยโนกูฟอนเนาะเอ๊ตุ๊ดอกองเนี่ยเปียวนี่เนี่ยตุ๊ดเนี่ยบาตาดิบาเบ้เปียวเปียวยောက်จานี่ดิตะนี่งาขาชิคูจานมีมานี่ดิมีมางาขาชิคูจานคริสเตียนบาตาดิตะลิงกุนี่นี่ได้มีตาดูดิโลคริสเตียนเจ้ามาส่งเนี่ยชิคูจาเลยดูมีบาเนี่ยล่ะอุบงนี่มาคลีขอซะล่ะกูเดียวแท้กว่าซ่าล่ะคุณจอมมาเนาะเออไม่เปลี่ยนล่ะโอ้แกเปล่าป่ะดิตําบูติโดล่ะไม่ติโดล่ะไอ้นี่โดตําบูไม่ติดอกจุดของเค้าอ่ะคุณน่ะเม้ไล่เลยดิดีบวชก็ตีพี่เองเบบวชกูตั้วมั้ยไม่ติดอยู่ส่วนซุ้ยเองเสียไม่กล้ามุล่ะแล้วทีนี้เส้นซ้าดีล่ะตีพี่เองจ้ะตะไลซันผิดมะล่ะซุ้ยผิดมะล่ะเว็บผิดมะล่ะปိတ်ตาผิดมะล่ะตะเยผิดมะล่ะไม่ติดไปเนี่ยบ้ามาไม่ติดเว้ยตีย่ามั้ยบวชไม่ชอบมุล่ะဖျက်ပေါက်နန်းရှိရဲ့တန်းနဲ့မလုတာတရားရဲ့အပြစ်လားမိမိရဲ့အပြစ်လားအမိပါနာတတိထားတော့မိမမကြည်ဘူးလို့လည်းတခါကြီးနာမကြောက်နဲ့ငါမိမကိုရှာမကြည့်လို့ငါမိမနဲ့ညုံညင်မလားတဘဝပဲညုံညင်မှာမတ်တာတခါမှကြီးနာလဲယောက်ျားကြီးချက်မကြည့်လို့ငါယောက်ျားငါ့ကိုကြွားမလားကြွားပါကြီးမပေါ်ဘူးလားပေါ်တယ်ပေါ်တယ်နော်အမေ1 go 2 can 3 way ပေါ်တယ်ဒီအိုက်စတယ်မှာနော်ပေါ်လိုက်တာဒီခေတ်မှာယောက်ျားနော်မိန်းမတွေကမပေါ်ဘူးလားကိုနဲ့လက်တွဲလို့မရတဲ့ဘာသာကြီးလက်တွဲလို့မရဘာလို့မှမရဲပြည်သားများနော်ယောဂီများမညော်မတွဲတာနဲ့အဲ့ဒီယောက်ျားကိုမိန်းမကတွဲတာမိန်းမကိုယောက်ျားကတွဲတာနေရင်တရားအလုပ်ကိုမလုပ်ပဲတည်သွားရင်လေသူတော်ကောင်းများဘယ်မှာဆုံကြမယ်ဘယ်ဦးမှာဆုံကြမယ်အဲ့ဒီအချိန်ကျရင်လေဘဝကောင်းကအဆက်ဆက်ကမိန်းမတွေလည်းပြန်ပြေးမှာပဲဘဝအဆက်ဆက်ကယောက်ျားတွေလည်းပြန်ပြေးမှာပဲအဲ့ဒီမှာဟိဒေါသတွေထပြီးဟိဒီမိမတွေကိုငါလုတ်တွေးခဲ့လို့ငါမှအခုတော့ဒုက္ခပေါင်းများစွာရောက်ပြီလို့ဘယ်တန်တရားရောက်မှရမယ်နောင်တာမိမတွေကဒီလိုဟိဒီလိုစားဖို့ကသမင်းချက်ကျွေးရင်းအဝတ်လျှော်ရင်းနဲ့ငါတော့ဘယ်ဦးထဲမှာမြုပ်ပြီလို့မိမတွေနဲ့ဘယ်အချိန်မှနောင်တာရမယ်ဟိနော်အဲ့တော့ဒီပြီးတော့ကောင်းများအဲ့ဒီခါကြားမှာသူ့ကိုလည်းငါကမကင်နိုင်ငါကိုလည်းသူကမကင်နိုင်ဟောခလေးတွေနဲ့ဆုံးပါမယ်ကိုကူးပဲဒီနဲ့ဘသူတွေနဲ့လည်းဆုံးပါတော့ဘုန်းကြီးနဲ့လည်းမင်းမင်းဥဒါမအုပ်ချက်မပါဘူးနော်ဒီကဘုန်းကြီးနဲ့လည်းမပါဘူးနော်ဒီလားရှင်နေနဲ့လည်းဆုံးပါပဲကင်နိုင်မလားဘသူ့ကိုမှဘသူမကင်နိုင်အပေတန်တရားကြီးမှာတခါလေငရဲကြီးကရှစ်တာငရဲနေကချမ်းသာမလားဆင်းရဲမလားသူတော်ကောင်းများအခုထိုင်တာလေဘိမျိုးကသင်္ချေတက်တယ်ကာလန်းပူတယ်ဗျာအမေလာပြီလို့ပြောနော်ဘယ်မျိုးမှာတော့ဓမ္မယုံကြီးနဲ့တရားဟောနေတော့မျိုးတိုင်းမျိုးတိုင်းမှာကာလန်းပေါ်မှာပဲတရားနာတယ်အားလုံးမပူပါလားသူတို့မျိုးမှာပဲပူပူတို့လိုပဲကောင်းပြီအပေတန်တရားများရောက်သွားရင်ဈေးဖြစ်လို့ရပါမလားအဲ့ဒီမှာဒီအကြအလတ်မရှိတဲ့အပာညတယောက်နဲ့တယောက်ဟေ့ငါပူတယ်နည်းနည်းရွှေ့ပြပါလို့ငရဲသားချင်းပြောလို့ရမလားအမနီအမအောက်ကနင်းထားတဲ့တံများကြီးတွေကလည်းဘူးမိခိုးတွေကလည်းတဆောင်းဆောင်းတက်ဟာသူ့ကိုငါမကင်းနဲ့ငါကိုသူမကင်းနဲ့ဘီးသားမှာငရဲသားတွေကလည်းငရဲသိမ့်တွေကလည်းခါလေသူ့တွေနဲ့ထိုးလှမ်းနေနဲ့ထိုးပြီးတော့တခါလေဟေးသူဒီတိုင်းခါမှလားနှိမ့်ဆက်မှလားအော်ဆိုနေခဏလေးလားပြညာသူငရဲမှာသွားရိုက်ခဲ့တဲ့ပုံကြီးဦးရင်သွားမသွားပါဘူးငရဲကိုလေသူတို့သွားရိုက်ခိုင်းတာအဲ့ဒီကောင်လေးတွေသွားရခိုင်းတာငရဲမှာသွားရခိုင်းတာပုံလေးနည်းနည်းပြလိုက်အောင်နော်ဟုတ်ကဲ့များကို6စားလန့်စားတာမဟုတ်ပါဘူးကိုတကယ်ရောက်မဲ့နေရာကိုကြိုတင်တိထားရမကောင်းဘူးလားအေးကြိုတင်တိထားရအောင်တော့မိတ်ဆက်ပေးတာပေါ့နော်ကဲကြည့်အောင်နော်ဟုတ်ပြီဟောရပြီနော်ကဲကြည့်လားအခုလူဘဝမှာနေခြင်းကာလမှာမူရည်တောက်တာမှုတွေလို့ပြီးတော့ထားတယ်ဘီယာဆိုင်မှာဘီယာလေးတည်းများများအရက်ကလေးတည်းများများနဲ့လုံနေတဲ့ဒီတက်တက်တိထားလို့မကောင်းဘူးလားပြီးတော့ကောင်းများဗုဒ္ဓဘာသာနိုင်ငံမှာလေကြီးညာထားတဲ့အရက်ကြောညာတွေချက်စရာတော့မကောင်းတော့မြန်မာကဘာမှာပထမရတော့မြန်မာဘီယာအမလေးနော်ဦးဇင်းတို့ချက်တယ်ချက်တယ်နော်အိန္ဒိယသွားတာအရက်ဆိုင်တစ်ဆိုင်မှမတွေ့ခဲ့ရဘူးအိန္ဒိယနိုင်ငံသားကဘလောက်ပဲဖျားကိုမကြည်ညိုဘူးပြောပြောအရက်ဆိုင်ချပါတယ်ယောဂီများဒုနိုင်ငံမှာတော့တင်းကြံဆိုရင်အရက်ပွဲတော့အလူတစ်ခုလို့ရင်ဗာပွဲတော်ကြီးတယ်ရေးထားလိုက်တဲ့ကြော်ညာတွေအမလေးနော်မြတ်မကဘာမှာပထမရတော့မြန်မာပြည်ကချက်ချက်မကောင်းလားမြတ်ဗုဒ္ဓရဲ့လက်အောက်မှာနေတဲ့နိုင်ငံအဲ့ဒါသားတင်လားမသားတင်ဘူးလားသ
ข้ามาเนาะเนี่ยรู้ตัวเลยรู้ที่เราเนาะแกก็เนี่ยไอ้หนูมูยตอกซาနေတယ်လူကြီးมูยตอกซาပြီးတော့အရက်ဒီလဲဝင်လာတော့အမေကူအမေမမသိအဖေကူအဖေမမသိကျေးဇူးရှင်ကိုကျေးဇူးရှင်မှာသိတယ်ရဲ့လားအဲ့ဒီလူဘာဖြစ်မလဲဗျာအဲ့လူကျိန်တိုက်ဆောင်ငရဲထဲမှာကြားပြီးတော့ဆန်းတာလားဆင်းရဲလားဟုတ်ပြီเนาะအဲ့မှာလေဟုတ်ပြီဒါပြောမပြောတော့ဘူးဘုန်းကြီးနဲ့တန်ခါကိစ္စထားလိုက်အောင်မေးကြောက်တယ်နော်မိရဲ့ရဲ့ဆွဲတန်ရီခဲဒီမှာတွေ့ရနေတယ်တဲ့နော်သူတန်ခါတော်များလည်းတိတ်အရေးကြီးလားမကြီးဘူးလားဆရာများလည်းတတိထားပါဗျာအရှင်ဘုရားတို့တပည့်တော်တတိထားနေဗျာဘာကြောင့်လဲသိလားသူ့ကိုပစ္စည်းသေးပါနဲ့အဲ့လိုကြီးတခါတခါမှရကျောင်းဆိုလဲအစင်သိသုံးဆိုလဲအစင်သိသင်္ကန်းဆိုလဲအစင်သိလူလီသေးမရှိသူ့ကိုလက်စီပြီးစားရုံမထားဘူးလားအဲ့ဒါကိုပြောကပါကနဲ့ပရိယတ်တွေလည်းမလို့ပฏิပတ်အစ်စ်နေလည်းမကြည့်မဲပြောကပါကနဲ့နှလုံးကြီးထိုးလိုက်ဘောလုံးပွဲလောင်းလိုက်အမလေးကြက်ကြက်တတိထားတယ်မကြည့်လားတခြားလားဒီဦးထဲမှာလားဦးရင်းပို့တာလားကိုယ့်ဟာကိုယ်သွားရမှာလားအမဘုန်းကြီးကြီးရဲ့ပါဇက်ကိုလည်းဖြင်းပြီးတော့တန်ရီလုံးကြီးကြီးဘလောင်းထည့်ခုလားသူတော်ကောင်းများကြီးနေတဲ့သမင်းဆုံးကိုစားနေရလားဦးရင်းတို့လည်းနင်းနေတော့တော့အပြစ်မဟုတ်ဘူးနော်ကိုယ့်ဘက်ကတာဝန်မကြည့်ဘဲသာစားမိရင်ဆုံးတစ်လုံးတစ်လုံးနဲ့ကတန်ရီခဲကြီးကိုယူချလာတယ်မသိဘူးလားအေးအဆောင်ထဲမှာငါတို့အေယာကူးလေးနဲ့ပန်ကန်လေးနဲ့ငါတကာမများနေလုတ်ပြီးထားလိုက်တော့ဝင်းတာပြီးတော့မနေနိုင်လေတဲ့အဲ့ဒါမရဲခန်းကြီးထဲမှာနေရတာနဲ့တူတယ်သူ့ရဲ့လုံကြီးလုံပုံတိုင်းမလုတ်ဘူးဆိုရင်ပြောပြတာနော်ကိုယ့်အလုတ်လေးကိုကိုယ်လုတ်မယ်ဆိုရင်တော့ယဟန်ဘဝတခြားလားအချမ်းသာဆုံးလားတော့ပါပြီဓမ္မဒီနာသူ့တကာအသက်တွေကိုတတ်ပြမယ်လူတွေကိုတတ်ပြမယ်ဝက်တွေကိုတတ်မယ်နွားတွေကိုတတ်မယ်ဒီနေ့ဦးဇင်းတို့ပြစရာလေးတွေများတယ်နော်ဒီမှာတော့ဒီမှာတော့အချိန်ကြာကြာရလာမရပါဘူးယောဂီဘိတ်မှာဦးဇင်းတို့အကြောင်းတည်သွားပြီတရားများများနာကျင်တဲ့လူနည်းတယ်နည်းနည်းပဲနာကျင်သူ့တဝဲမှာဆိုလေးဒီလိုမဟုတ်ဘူးရှင်ပြနည်းနည်းတို့ဗျာနည်းနည်းတို့ရလေးနာရီဟောတဲ့ဘုန်းကြီးတော်ဒိုးခိုင်းနေသေးတယ်နော်ဒီမှာတော့မဟုတ်ရှော့ဗျာရှော့ဗျာတက်တာတယ်ဆိုတော့ရော့ပဲဟောမယ်နော်ကဲဂျီနာအဲ့လိုသူများအသက်ကြီးတတ်ဖြတ်တဲ့လူတွေတဲ့ဘာဖြစ်မလဲတဲ့ဂျီနာငရဲတန်တရားကြီးမဟုတ်အပေါ်ကနေပြုတ်ကျပြီးတော့ပန်ရီဘူးဒီနဲ့တကားလေပွက်ပွက်ဆူပြီးတော့ကြီးစွာသောဒုက္ခအဲ့ဒါကိုသူတော်ကောင်းများကိုပုံအရှင်နဲ့ပြပေးမယ်မကြည့်ချင်ဘူးလားဟုတ်ကိုပါလားဟောပါတယ်ပါတယ်ကြည့်ရမယ်နော်ခဏနေဟုတ်ပြီနော်နောက်တစ်ခုကြည့်မယ်နော်ဒီသာသူများသားများသူများသားများတွေနဲ့ပြင်မာကြောကားတာတွေဒီသာနော်မတော်မတရားပြုကြတယ်အဲ့ဒါတွေဟုတ်လားဒီဒီဘဝမှာမထင်နေနဲ့ကြောနော်ဒီသာလောဟကိုပြီးကြရဲတဲ့မှာမိကြက်ကြက်လောင်းဘုရားမကြနေရဲသားပေါင်းများစွာအဲ့ဒီလိုနဲ့မိမာတွေနဲ့သူများယောက်ျားတွေနဲ့ပြင်မာကြတယ်ယောက်ျားတွေနဲ့သူများမယားတွေနဲ့ပြင်မာကြတယ်တဘောဝတ္တနစာပျော်ပါးယုံကြည်နဲ့ဟိုမှာခံရမှာကသခဏလားသာဝရလားအဲ့ဒီမှာပြန်ကြုတ်ဖို့မလွယ်ဘူးတော့လောဘနဲ့တိစိတ်တာပြီဒေါသနဲ့တိငရဲပြီမောဟနဲ့တိတလိမ့်ဆံပြီစိတ်တာတွေရောမြင်ဘူးလားစိတ်တာဆိုတာလေဘဇတ်ပေါက်ကတေးသေးလေးပခန္ဓာကူကအကြီးကြီးနဲ့တခါနဲ့စားဖို့တောက်ဖို့နဲ့လိုက်ချာနေတာအဲ့ဒီစိတ်တာတွေအများအပြားမစားရတဲ့ဆိုတော့တို့ရဲ့ဘေးနားမှာထွေးထားတဲ့ကြွေးတွေနှပ်ပုတ်တွေပီပုတ်တွေတလိပ်ပုတ်တွေကိုလိုက်ပြီးတော့ရှားပွေစားနေရတာမတူလေအမလေးပိတ်တာအဲ့ဒီပိတ်တာတွေကဝါတယ်လို့ရောရှိလားမရှိတော့အမြင်လားစားဖို့တောက်ဖို့စားဖို့တောက်ဖို့စားဖို့တောက်ဖို့ဒုံပန်းနေရတာအဲ့ဒါပိတ်တာပြေးတယ်မနော်အဲ့ဒီလိုနဲ့ဒီလိုငရဲတွေနဲ့ကြခံရတယ်လို့ကျင်တာနွားတွေကိုတစိတ်တွေကိုတပြီးတော့သားမယားကိုကျွေးမွေးမယ်သူများအသက်ကိုတတ်ပြီးကျွေးမွေးမယ်ဆိုရင်ဒီသာအယိုးစုပိတ်တာဖြစ်ပြီးတော့နောက်ကလင်းတာတွေနှစ်တွေကြီးတွေကအဲ့ဒီအယိုးစုမှာကတ်နေတဲ့အသားတွေကိုလိုက်ခွာလို့အယိုးစုခံများမှာပြီးလိုက်သွားလိုက်ပြီးလိုက်သွားလိုက်ပြီးလိုက်လာနေတဲ့အဲ့ဒီလိုတန်တရာနဲ့ရှိပြီးတော့ခံရမယ်ယောဂီများဒါဥစဉ်တော့ကပဲမျက်စိထဲမှာမြင်အောင်ပုံနဲ့ပြထားပြီးတာဖရားကတကယ်ဟောပြီးတာသူရဲ့အောက်မှာရှိနေတဲ့ငရဲသားတွေဒီနေ့နေ့ညောညကိုနေ့မအညမနာစံနေရလားခံနေရလားဒီနေ့တို့သူတော်ကတော့လူဘဝခဏလာပြီးတော့ခံနေရလားစံနေရလားဟမ်စံနေတာအဲ့ဒါမင်းမင်းရောရောပြစ်လိုက်နေတယ်ဒီသာငွားတချင်အပြည့်တတိဆန်နေတတ်တော့သားတိပိတ်တာကြီးဖြစ်ပြီးတော့အသားတွေအစ်စ်လိုက်အစ်စ်လိုက်ဖြစ်နေပြီးတော့ခါနဲ့ကိုလုံးကြီးသွားနေတဲ့ပိတ်တာကြီးနောက်ကနှစ်တိနေတာတွေကလိုက်ပြီးတော့ဆွဲခြင်းနဲ့ခံရမယ်တဲ့နော်နဲ့ဒီကိုတတ်ဖြတ်မယ်ကလေးတွေတတိသာနဲ့ကလေးတွေဒိဋ္ဌာန်လေးတွေကိုတတ်ဖြတ်မယ်ဆိုရင်တဲ့အဲ့ဒီလိုသားဆိုင်ပိတ်တာကြီးဖြစ်ပြီးတော့အဲ့လိုပဲပြီးလွားခြင်းဒုက္ခနဲ့ရင်ဆိုင်ရနိုင်တယ်တဲ့နော်
ใจทูจีอันพี่ดีพี่พิจารณาพี่ลาอามุยดีขานากูมาใจตุลูไปได้ยินไหมยาอามุยดีขานากูมาใจตุลูไปได้พี่พี่ต้องฉันทำมาลาเสียมาละเอ้โหดูเนี่ยดีดูคงชอบยังใจเปลี่ยนดูกับพายาพาตัวพี่ต้องเนี่ยดูเนี่ยเนี่ยเปลี่ยนดูดีเอ็ดดูอามุยไปได้พี่พี่ต้องขานากูมาภาษาที่มาอัดสู้เลยมันเนี่ยแบบชีวบีเลยนักบีเลยเนี่ยที่ขานเนี่ยอัดสู้พี่ต้องเนี่ยแบบไปได้ยังไงขึ้นไหนเนี่ยเลยจีน่าตุ้มยาสียาจะรู้เลสองอยู่พี่ต้องมาหัวลูกบีเลยบลาบีบอทางลูกบีเลยบลาญามาโบเนี่ยเอ็ดดูลูกเด็กเนี่ยกูเย่ขานากูจะทำพิธีทำพี่ต้องชายทบีบีเนี่ยมาอามาจะขานเนี่ยเน้นด่าเรื่องเด็กเนี่ยแล้วพี่ต้องพาลูกเนี่ยพูดหนีไปแล้วเจ้าจะก่อนในทารีอะไรเป็นทารีอะไรมาจะเก็บพิมพ์ไม่หายยังหาต่างงานยาวพยายามกูรู้ยังยิ่งเช็ดตัวขาลงมาข้าเนี่ยมันตีนบุตรเนี่ยส่งกับเขเรื่องดีชีเลยพยายามเลิกกับพยายามเลิกกันเนาะแต่เจ้าไอ้ที่ดูนกเดือดเนี่ยพอมันตีนอยู่ท้ายมิโลสามีอะไรมาอีเนี่ยไปตายอีเนี่ยใช่ไหมจีน่ากามาไว้เหมือนชีเอตานะตูมยาเนี่ยเมามาเนี่ยไม่มาเด็กหามาเด็กตีจ้าจ้าท่าไอ้ที่ดูขานากูยี่อาตามีเย็นๆอีกเด้อไม่มาอยู่เนี่ยเดี๋ยวไล่ครูพี่รอคาเลยจี้ตัวดุขะโอ้นี่ปองมะกว่าตามองมะกว่าขายอ่ะมั้ยเนี่ยพี่รอก้าวเนี่ยเนาะตูมะสิยะโคเว่มั้ยตูมะสิมาข้าวหมูพะพี่รออยู่มั้ยส่วนเนาะไอ้หลูข้าวเป็ดจี้พี่พี่รอใบมาไอ้หลูขานากูบะจจี้ตานละเนี่ยไล่พี่รออูก้าวไม่ใช่แต่ชาลาเป็ดตาอีล่ะเอ้ไม่มาตัวเองนี่เนี่ยตะดิคาโพธิเนี่ยอุจิโนปฐมาสงญามาฮ้อพี่ๆพญาสิงห์โกรอเป็ดจี้ยาจะดูพี่มาตะเถินตรงพี่แล้วตับเป๋ซวนนี้สิงกาละมาเกษตรกุตองแท้มาตะเถินตรงเนี่ยบาตองแท้เลยไอ้ลูกเกษตรกุตองแท้มาตะเถินตรงนี่แหละเฉยมาคราวนี้ท้องขั่นจั่วมั้ยสุดแล้วยาจะดูพี่อูซินลาได้เฉยมาล้ามาออตันอีตะคู่จ๋าเลยจ๋าเลยท้ายหนอมูบาพะยาท้ายหนอมูบาพะยาตะบะจีเสียซ้วยท่าล่ะเนเนนี่หัวผิดไปแล้วปูมาก็อ้าอีจันดาเนี่ยไปตามาอีตะคราวนี้พะยาโหลาพี่แล้วท้ายมาพะยาเนี่ยลาพี่แล้วပြောล่ะအဲ့ဒီခါကျမှဘုရားရှင်ကိုရောမြတ်ကရက်လိုက်တော့ရက်လိုက်တယ်ဘာလဲပြီးတော့ပိတ်တာမကြီးတခါလဲနော်အကြီးဟာဘာဖြစ်ပြီးတော့အမမျက်နာကိုလှန်လိုက်တော့မျက်လုံးတစ်လုံးကဒီပေါ်မှာတစ်လုံးဒီပေါ်မှာတစ်လုံးဗဇတိယယွင်းပြီးတော့ဘုံတော်ကြီးတော်မြတ်စွာဘုရားကဲတော်မူပါဗျာကဲတော်မူပါဗျာဘာလို့ရမလဲပိတ်တာမငါရှင်ဗျာတပိတော့ရည်မြင်လို့လည်းရည်မတော့ရပါဘူးဗျာအစာအာဟာရမြင်လို့စားမယ်ကြီးလိုက်တော့လည်းမီးပြီးခဲရဲရဲကြီးတွေဖြစ်သွားတယ်ဗျာတပိတော့မှဒုက္ခတွေများနေတယ်နောက်ဆုံးမြင့်တပည့်တော်ဘိုက်ထဲမှာတဲ့ဥပပတ္တိဘုရားနဲ့ခလေးငါးကောင်လာဖြစ်တယ်ဗျာတဲ့အဲ့ဒီခလေးငါးကောင်ကိုတပည့်တော်ညက်နေကြတော့ဝေးထုတ်လိုက်ကသွေးတန်ရေရေလေးနဲ့ပိတ်တာမကြီးရမွေးတော့ဘာလေးမွေးမယ်အဲ့ဒီမှာပိတ်တာမအစာမစားတော့အရှင်းတော့တောင်မြောက်ပြေးပြီးတော့ရေချာနေအစာချာနေမရှိဘူးမရှိတော့သူ့သားလေးတွေနားစီပြန်လာပြီးတော့ဒီကသူ့မွေးထားတဲ့သားလေးတွေသူပြန်လို့သွေးတန်တရေနဲ့ไก่ပြီးတော့စားနေရတဲ့ပိတ်တာမှာပါဗျာခေါင်းကကြိုက်စားလိုက်တော့တပည့်တော်လက်လေးတွေကလှုပ်တော့အောက်ကိုပြန်ချတယ်လက်ကကြိုက်စားလိုက်တော့ခြေထောက်လေးတွေမြေခြေထောက်လေးတွေလှုပ်တော့ပြန်ချတယ်တပည့်တော်ကိုယ်သားသမီးကိုသူမစားခြင်းနဲ့မနေ့တစ်ပြေးညနေမှာတစ်ပြေးညနေမှာတစ်ပြေးမနေ့အဲ့ဒီလိုစားနေရတဲ့ဝိကျွေဒုက္ခများလာတဲ့အတွက်အရှင်ဘုရားရဲ့ပူဇော်ဉာဏ်ကြီးရထားတဲ့ဘုရားရှင်ဖြစ်တဲ့ပြည်တပည့်တော်ကိုကယ်ပါဆိုတော့မြတ်ဗုဒ္ဓငရဲသားတွေကိုလည်းမြင်နေတယ်တိရစ္ဆာန်တွေကိုလည်းမြင်နေတယ်ဒီရဲ့ဒုက္ခရောက်တဲ့လူတွေနဲ့မြင်နေတယ်ကဲနိုင်လားဘာပြောအတင်ပိတ်တာမှာတဲ့မိမိပြုကံမိမိခံဩငါမကဲနိုင်ဘူးတဲ့ငါဖရာရဲ့တရားကိုလူကြည့်ရင်တော့လူဘဝပြန်ရောက်အောင်ဒီတောင်းလိုက်ပြီတော့တဲ့အတင်မာတော့အဲ့ဒီလိုကိုမွေးတဲ့ခလေးကိုပြန်စားနေရလဲသိလားတဲ့အရင်ဘဝကပုံသားမိမဖြစ်တဲ့အချိန်မှာမြင့်မှာခလေးကမမွေးမမွေးတော့ပုံသားကခလေးလိုချင်လို့နောက်ထပ်မိမတစ်ယောက်ကိုယူအဲ့ဒီမိမမှာကိုဝင်ဖြစ်လာတော့နေရတခါနဲ့အဲ့ဒီမှာသွားပြီးတော့ကိုဝင်ပြတ်ကျနေတဲ့ခြေတွေဖဲ့ချွေးလိုက်တာဟုတ်တယ်ဗတိသားနော်မိမိယင်မဖြစ်တော့သာသမိယတနာသူတစ်ပါးယင်မဖြစ်တော့သာသမိယတနာကိုသီးသီးလူတဲ့စိတ်နဲ့အဲ့ဒီလိုလုပ်နေဆိုရင်အပေးတန်နဲ့အဝေစီးကိုသိပြီးတော့ပြန်လွတ်လာတဲ့အခါမှာအဲ့ဒီပိတ်တာမှဖြင်းပြီးတော့ကိုမွေးတဲ့ခလီကိုပါလို့ရမယ်ကြောက်เสียမကောင်းလားဟုတ်ပြီနော်ဒီကကာမမိုင်ဖောက်ရင်းနဲ့မိမများအဲ့ဒီလိုနေမှကန်ဆန်းညမှခံပြီးတော့ခွေးနဲ့ကြီးတွေရဲ့ကြိုက်ချင်းကိုလည်းခံရလိမ့်မယ်တဲ့နော်ဒီဒါကြောင့်လေအပေတန်တဲ့ဟာပျော်စရာလားကြောက်စရာလားဟေးသူတော်ကများအဲ့ဒီလိုနဲ့လေဦးစင်းတို့သူတော်ကောင်းတို့နဲ့ငရဲကြပေါ်ကြဖက်ဒီအပေတန်တဲ့ဟာမျက်ရည်နဲ့မျက်ခွက်ငုံနေကြတယ်
งูวิโดบารีสู้จองนี่จ้าดิฉันเนี่ยตั้งแต่ยามาชีเดือนนี้สู้งาสู้จองจ้าเด็ดเป็นไงสู้เหรออาลูกพยาธาตนาเนี่ยโจมาสิวิปัตนาคิดีเนี่ยโจมาสิดูแลเนี่ยตัววิโดพินัยมาสิเข้าในเนี่ยนาดีเลยสีมาสิขอในเนี่ยปกุเนี่ยเนี่ยโจมาสิลูกเนี่ยตั้งมาแต่เนี่ยกูเนี่ยงูกาจีกันเนี่ยไอ้ที่ไปสู้จองนี่จ้าแต่แม่ตูรู้ลูกบีละผู้เชี่ยวหน้าบาดเจ็บอะไรล่ะล่ะอาจารย์ล่ะขณะนี้ล่ะအခုပဲမနေ့တနေ့အဆိုရင်တော့တရက်နောက်ရက်ပေါင်းမကြာခင်မှာဦးဇင်းတို့လည်းဗာပြရတော့မယ်ပြရတော့မယ်ယောက်ျားများအိမ်ပြန်ရောက်လို့နှစ်ဖူးပေါ်လက်တည်မိစဉ်းစားငါပြီးသွားရင်အခုပြောခဲ့တဲ့အပေတန်တရားများရောက်ရင်နောင်သားရပြီးတော့တပည့်တော်တရားနာပြီးတော့တရားအားထုတ်တော့မယ်ဗျာဆိုလို့ရပါဦးမလားဒါကြောင့်အခုကြုံနေတဲ့ဘဝကြီးကောင်းသလားမကောင်းဘူးလားအေးဒါကြောင့်ဂင်းကဝါလို့တဲစီမကပွင့်ခဲ့တဲ့ဗျာရှင်အစူစူကနေပြီးတော့နော်ခေါ်ခဲ့တဲ့တရားလေးကြီးတဲ့တွေ့ဒီမှာကြည်လားသူများရဲ့အသာအတော့တွေကိုပိတ်ပင်တိုက်ခဲ့တဲ့လူကတော့လေအဲ့ဒီလူခန္ဓာကိုပိန်ပြီးတော့အသာရေခန်းချောင်းပြီးတော့မှလေမျက်လုံးကြီးပြီးပြုထွေးပြီးတော့ချမ်းသာမှလားဆင်းရဲမှလားအေးသူများကသူနဲ့တမ်းမယ်ဆိုသွားပြီးတော့မကန့်ကွက်မိနေတယ်ပြီးတော့ကောင်းများမိမိမှာအစ်စ်သေးသေးလေးလားအကြီးကြီးလားဘုံချောရန်တိုက်ပြောမယ်ဆိုရင်အဲ့ဒီလူခွေးကောင်းနဲ့တော့လူကိုကြီးပြေးပြီးတော့ပြီးသွားတော့ဒုက္ခသာကိုပုံပြင်ပြနေတယ်လို့မထင်နဲ့တော့အခုကဘာကြီးမှာမွေတဲ့ဘိုင်းလူတဲ့ဘိုင်းဆိုတဲ့ပိတ်တာတွေပေါ်နေတာမတွေ့ဘူးလားငါးတဲ့ဘိုင်းလူတဲ့ဘိုင်းတွေပေါ်နေတာတွေ့ဘူးလားမလားခွေထဲမှာလည်းတွေ့ဘူးဒီအခုဒီနေ့လည်းပဲပြခဲ့အောင်လေယောက်ျားများနော်အိမ်ရောက်ရင်စဉ်းစားပြီးတော့ယောက်ျားများငယ်ကောင်းကြိုက်လဲစဉ်းစားပေါ့နော်ဝက်ကောင်းကြိုက်လားနွားကောင်းခွေးကောင်းဒီကောင်းကောင်းဘာကောင်းကြိုက်တော့ကိုယ့်အကူကိုလုံးပေါ့မှန်ရှိမှရက်ပြီးတော့ကိုယ့်အကူခေါင်းပြောင်းပြီးတော့တက်ကြည့်လားငါဘယ်ဟာနဲ့လိုက်လဲကြည့်ဖို့မကောင်းဘူးလားရောက်မှနော်ရောက်မှရွေးထားရွေးထားအခုကတစ္ဆာမတိလို့ရတော့နိဗ္ဗာန်ရှိလားမရှိဘူးလားအမိဘသူတော်ကောင်းများကလိုချင်တာကနိဗ္ဗာန်လုံနေတာကကြောင်းပြန်ရမလားနိဗ္ဗာန်လိုချင်တော့နိဗ္ဗာန်တဲ့များနေတာကလောဘတွေဒေါသတွေမောဟတွေဘလို့လာပြီးနိဗ္ဗာန်ရမှာတော့ဒီနေ့နိဗ္ဗာန်ရှိစစ်ကိုလူကျင်တဲ့လူတွေလုံးလုံးဗာပြေးပါပြီလေ။ဒါကြောင့်ယောဂီတို့မပေါ်နဲ့တပြီးပြီးနဲ့အသက်တရားငေးလာလာလားကြီးလာလာလား။တရက်တရက်နဲ့အသက်အသက်တရားကြီးခဲ့ပြီးပြင်သာမရသင်္ခါရမယ်တဲ့။အရွယ်ကိုဇရာထောင်းလို့ပြန်တောင်းလို့မရတဲ့အရွယ်။ခံဖြူခါသွားပြီးကျိုးပြီးခွဲ။သွားလေသူနောက်မကြခင်လိုက်ရတော့မယ်။တို့များခยีသွားဧည့်ပဲ။သွားလေသူနောက်မကြာခင်လိုက်ရတော့မယ်တို့များသွားတဲ့သူကဘယ်ကိုသွားတာလို့တုတ်တန်ကိုတို့လည်းဘယ်ကိုလိုက်ရမှာယောဂီများတုတ်တန်မှာတည်ရရင်အင်မတန်ကံကောင်းတယ်လို့မှတ်ထားရေထဲမှာတည်မလားဒီညာပြတ်ကြလို့တည်မလားကားမောက်ပြီးတော့ကြောက်ထဲကျပြီးတော့ပဲတည်မလားပင်လေထဲမှာထွက်လို့ပြီးတော့ရေထဲမှာပဲတည်မလားတင်းကြိုင်မရှိတဲ့လူတွေနည်းနည်းလေးလားအများကြီးလားအဲသေးနန်းကိုကားလေးနဲ့အပုခံရအင်မလန်ကံကောင်းတယ်လို့မှတ်ထားဒါကြောင့်တို့ရဲ့သိချင်းတရားကမြဲလားမမြဲဘူးလားဒါကြောင့်မမြဲတဲ့သူတော်ကောင်းများတတိတံဝေကမြန်မြန်ရတော့ဒါကြောင့်ဝတ်မှာမြဲမြဲမှာပါတိတ်ကြောက်ကြရကောင်းနေနော်ဖျားမြီဖိုးချင်းတတိကြက်ကြက်ထားတချို့ဘုန်းကြီးကျောင်းနဲ့ကတ်နေတဲ့အိမ်လေးတစ်နှစ်ကိုတစ်လမ်းမနှစ်လမ်းမသုံးလမ်းမချန်စည်းဦးကာရင်ကာရင်နဲ့ဖိုးသွားတာရန်ကုန်မှာဒီမှာမဟုတ်ဘူးနော်အဲ့လိုမြေခူးစားပါတော့ဘုရားမြေခူးတဲ့လူသူများမြေခူးတဲ့လူနိုင်ငံတော်ပိုင်မြေခူးတဲ့လူစက်စက်တတိသာအမလေးငတ်ချန်လေးတော့တပီးကျဲသွားပြီတပီးကို၃သိန်းဝဲမတာလိုက်နဲ့တည်တဲ့အချိန်မှာကြည်လားဘုရားမြေခူးတဲ့ပုဂ္ဂိုလ်တွေပြီးကောင်းသွေးကားပြီးတော့ကြောက်ပိတ်တာကြီးဖြေးပြီးတော့လေကဘာမြေကြီးကိုဖန်ထားရတဲ့ပိတ်တာတွေရှိတယ်လေဦးနေစာအုပ်ထဲမှာဖတ်လိုက်တာကြောက်เสียကောင်းလိုက်တာဒီလိုကောင်းများနော်ဒုလုခဲ့တဲ့အဖြစ်တွေနည်းနည်းလေးလားအများကြီးလားကာယကံအပြည့်ဟေးပေါ်ပေါ်ဆာဆာနဲ့ဥစဉ်တီးလို့လုတ်ခဲ့တာလားမတီးလို့လုတ်ခဲ့တာလားမတီးတာကဘယ်လိုလဲမတီးလို့မြင်မြင်တည်းများကြားကြားတည်းများဒီကိုပိုင်းဆိုင်လူကျင်တာကဘယ်လိုလဲဒါကြောင့်မူလတရားဆိုတာဘာနဲ့ပါအဲ့ဒီအဝိဇ္ဇာနဲ့တဏှာခိုင်းတည်းများလုံနေရင်တို့တန်တရားမှာရှားတာမှာလားဆင်းရဲမှာလားဒါကြောင့်အဝိဇ္ဇာတဏှာခိုင်းတဲ့ဟာလုံးရမှာလားဘုံကြီးခိုင်းတာလုံးရမှာလားတရားနာတော့မဟုတ်တာပေါ့အိမ်ရောက်တော့လေတဏှာခိုင်းတဲ့များပေါ့ဗျာတဏှာကကြီးပေါင်းလားငယ်ပေါင်းလားဘုံကြီးကဘာပေါင်းလို့
ปีบ้างไม่ยอมเนาะเงี้ยฟ้องเบี้ยวเลยสิครับเบี้ยวเอามาโยกินนะเบี้ยมาตัวไหมเบี้ยวมาตัวไหมเนาะเบี้ยวย่อยเนาะดิโยกินนะชิมิเช่เช่นี่แต่สิครับมาเนี่ยปีมาบ่เนาะเบี้ยวอ่ะเมล่าชิชูละผู้เบี้ยวนั่นที่ไหนไม่รู้นี่รู้แต่เนี่ยโยกินนะมีบุตรเดวุ่นรู้เบี้ยวเมล่าเนี่ยอุตมะดูดีอ่ะบ้าอ๋ออุตมะดูตามเมล่าอีเบี้ยวกันละงาดูดิเนาะนักข่าวชูอีเบี้ยวเลยสิครับงาดูไม่ยอมบูงาดูรอเขาลาบีเป็นมิตรนี่ละงาดูรองาดูรอตีนี้ตีบ่าวยาพี่รู้น้องตายาได้ดูดิยาอยู่ในตัวมาลงจาบ้าลงจาบ้ามาดูดีพี่มาพูดยินาเป็นเลยพูดยาบ้าเลยดีกูเสียมาหมดกันไปยิ่งอยู่ไปบ้าเลยไปยิ่งเนี่ยบ่าวดูว่ายาบ้ามาดีพี่ด่าละกันพี่ด่าละทุกการอ่ะไอ้ลูกนี่ยามแม่กันถ้าเราไปเชื่อกันพี่ด่าใครดีพี่พี่ด่ากูจะไปตีมาเชื่อพี่ไปยิ่งลายอยู่ไม่ยากไปยิ่งเลยแล้วดีไม่พี่เข้ามาไอ้ยาเนี่ยไม่ยากเข้ามาตัวเขาเนี่ยเนี่ยเนี่ยสันสันตาที่ลูกดีจูดาบุกเอาละไม่เอาละเอ๊ะถ้าอย่างนี้ว่าใจตึงอยู่ไม่ยากไปเนาะพยายามปูโจเลยดูตามนี้ตามนี้พยายามตัวอาทุ่มเลยคุยเลยดูตามนี้ไปคุยเนาะเลยพระเจ้าจะปูนั่นนี่ช่วยพี่ก็พระเจ้าเท่ามาเราดีจะฟ้าฟ้าเนี่ยพี่ยาไปเนี่ยเรื่องนี้บ้างเนาะเกิดถ้าอย่างมีมีผิวเด็กกันเดียวประตูข้างมาแล้วท่านอาจารย์ก็ถามว่าโลตายีมันนี่พี่ตอนนี้อุตส่าห์เจตนาดีชีบูเทชีบูเทชีบูอ่ะผู้ยึดยามจิ้วละอุตส่าห์เจตนาชีด่าจะอ๋องารุยาได้ขนาดนี้อ่ะทุกข์ติดตามาละที่ทุกข์ยี่อ่ะลูกอ๋อเมียนเมียนจูซาเมลูกที่เราก็เมียนจูซาผู้ติดนามติดมั้งเอ๊ท่านอาจารย์ก็ใจจงเนาะที่เราก็เมียนอันนี้ใจจงเจดีดูที่เราก็เมียนอ่ะอยู่ยิ่งอยู่ไม่อยู่เว้นเนี่ยที่ไหนก็เปลี่ยวกาป้าท่านเนี่ยตาเนี่ยเปลี่ยวตมีเนี่ยเปลี่ยวพี่สีอุตส่าห์เจตนาดีเนี่ยตาเปลี่ยนนี่แม้สิเนาะตะนี้จ่ายอยู่ตัวกองเนี่ยเมยอีเนี่ยแม้กล้วยอเปตันเตียมาเนี่ยอูซาก้วยมาล่ะไม่ก้วยอูล่ะเอ๊ะถ้าจังจูซาแตกผู้เด้อจึงไต่ตัวมาเลยตานี้ดิจ่ะยอมดีเนาะเอ๊ะถ้าจังวุ่นมาอเมเงยมาล่ะจ้ะถ้าฤอูอุซินุอ่ะดิปฏิเสธขาจ้ะတော့บาริลุเลยสรเนาะကိုရဲ့ကြီးသားတဲ့သူတွေပေါ်မှာမိဘဆရာသမားတွေပေါ်မှာဘုန်းကြီးတန်ခါတွေပေါ်မှာတော့တို့ကြီးကာယကံအဖြစ်ဝစီကံအဖြစ်မနောကံအဖြစ်ဖြင့်မလုပ်ဘူးလားအဲ့ဒီလိုလုပ်ခဲ့တဲ့ကံတရားတော့ယုတ်ကများအခွေထဲမှာလည်းကြည့်ပြီးပြီဒါပေမဲ့မကြည့်ရသေးတဲ့လူတွေကြည့်ဖို့တဲ့ဦးဇင်းတို့ဒီနေရာလေးမှာပြန်ပြီးတော့ပြသွားပြလိုက်မယ်နော်ဒါဆက်မှန်ပြီးတော့သိရအောင်ပေါ့နော်သိတယ်မှာဟောင်းပြီအဲ့လိုသူတစ်ပါးပေါ်မှာမိမိကပြုခဲ့တဲ့ကံတရားတွေကိုသူများခံရမှာလားမိမိခံရမှာလားဒီတော့ကလေးလေးတယောက်မွေးလာတော့လည်းပဲမျက်လုံးတစ်လုံးကကောင်းပြီးတော့နောက်တစ်လုံးမှာပန်းပီးကြီးတစ်လုံးတက်သားတယ်လို့ခါနဲ့အသားပူကြီးဖြစ်နေတဲ့မိန်းကလေးတယောက်ချမ်းသာနေသလားဆင်းရဲနေသလားယောဂီများအခုမျိုးကင်းကမှမျက်လုံးကောင်းနေတယ်မိသားကိုလည်းကျေးဇူးတင်ကိုလုတ်ခဲ့တဲ့တန်ကုန်လည်းဘာလို့လဲကျေးဇူးတင်ဟုတ်ပြီနာမတည်းနာတတ်နေဒီတော့မိန်းကလေးမျက်နှာလေးကလှလှပပါလေးပဲအောက်ပိုင်းခန္ဓာကဆင်းပြီးတော့ยีดูมาလို့ကဘာမှာကြော်ကြားခဲ့တဲ့မိန်းကလေး10နှစ်အရွယ်ကြီးအခုတော့ကွယ်လွန်သွားရခြားတယ်လူဘဝရောက်လာပြီမဲ့လူလူတူလူတန်းလူလူနဲ့သူနဲ့သူအောင်နေခဲ့ရရဲ့လားဒီမိန်းကလေးဦးဇင်းတို့တည်တယ်အမေရိကန်မှာဆိုတော့ခေါ်ရကြောင်းကန်လဲရောက်မှာပြီတော့ဘာမှလဲကုသိုလ်လုပ်လိုက်ရမို့တည်သွားပြန်ပြီတဘောကအဲ့ဒီဘဝကနေကြောင်းပြီးတော့ဘယ်ကိုရောက်မလဲသူသိနိုင်ပါမလားမသိနိုင်ဘူးဟုတ်ပြီနော်ကမ္ဘာကြီးခလေးလေးပြောင်းမွေးလာကလေးကနှလုံးကအပြင်မှာပါပြီးတော့ဒီကခွဲစိတ်ကုသလိုက်တဲ့ကြာအရွယ်နဲ့မမြအတ္တိထဲပိုက်တည်ထဲပြီးတော့မွေးလာကလေးကတခြားဖြစ်တာလားသိရတာလားအဲ့ဒါတီလာမြဲလို့လားတီလာမမြဲလို့လားတီလာမမြဲတဲ့ဒီမှာကျမ်းမာရေးကောင်းပါလားကျမ်းမာရေးရှုပ်တဲ့မှာလားအဲကျမ်းမာရေးရှုပ်တဲ့မယ်ကမ္ဘာကြီးကိုကြောက်စရာကောင်းတဲ့လူကြီးတယောက်နော်ခန္ဓာကိုယ်လေးခေါင်းကနှာခေါင်းနဲ့ခန္ဓာကိုယ်ဆက်နေတဲ့လူကြီးတယောက်အဲ့ဒီလူကြီးမှလေမိမအင်္ဂါယောက်ျားအင်္ဂါဘာမှလည်းမပါတော့အပေါ်လဲသွားလို့မရအလေးလဲသွားလို့မရအဲ့တော့မလုပ်တည်းဆိုတော့နော်ဒီသာအင်္ဂါဖွက်ကဒီမှာဒီဘက်မှခေါင်းတကောင်းဒီဘက်မှခေါင်းတကောင်းနဲ့ဒီဘက်ပစ္စကစားလိုက်တဲ့အာဟာရတွေဟောဒီဘက်ပစ္စကတီရောရှီရောအလုံးအံထွက်ပြရတဲ့လူသားတယောက်ကဘာမှမွေးဖွားပေါ်ပေါက်လာညာဘသူပြုတဲ့ကံအဲမိမိပြုတဲ့ကံတရားလေးတွေဒီနားဆက်နေတဲ့တယောက်ကပက်လက်ကုန်ခုံမှထိုင်နေတယ်တယောက်ကကြီးနဲ့ထောက်ပြီးတော့ပေါက်ပြီးတော့နေရတဲ့ဆင်းရဲခြင်းဒီလိုကောင်းများတို့လေအဲ့လိုမျိုးဖြစ်ရင်မကြောက်ဘူးလားအေးဒါတော့ကြားဒီမှာလူကြီးပြောဖရာပန်းဦးတွေနေတဲ့အချိန်ဖရာတောက်တော်ကြီးတွေလုပ်တဲ့အချိန်တန်တန်ချင်းချင်းမလုပ်ခဲ့တာတွေခန္ဓာကိုယ်မှာအမွေးအမြင်တွေပေါက်ပြီးတော့ဒီမိသားစုဈေးဆိုင်ဝယ်စားဖို့
ทายูยาวเลยทายแต่ทายลูกไปไปเลยเด้อดูย่านี่ยงลงอาจีดูเนาะแล้วคลีนี่ตะดิขาจีนะเนี่ยนามาไอ้ลูกอมวยดิป้าวปุ๊ดดิบดุหลูจ้าเด้อกูไม่เว้นไหนเนี่ยลูกตะเล็กสันนี่ดิยอเนเนนี่ล่ะอายีล่ะลูกบวชตะบวชยาวหลานตัวเนี่ยเล่นๆเปียชีดอกเล่นๆเปียพี่รอชีดอกนี้ดิตี้ๆนี่เนี่ยไอ้ดิหลูเนียะเนี่ยดูดิว่าไม่ใช่มุล่ะเดี๋ยวมาจี้แหละเนาะดาริยะนี่กบามาอกุปอป้องนี่เนี่ยลูกเป็ดตานี่ดิตะคาเนี่ยปินเนก้านจีดีตามานี่พี่รอดิไอ้ดิหลูนี้ไปท่องกว่าพี่รอปินเนน้ามาชื่อเนี่ยจีนี่ขยูฤดูทุขเวซ้านี่ยะเนี่ยลูกเป็ดตาโยคีเนี่ยก็ไม่ยอมอู้อกุมัดตัดยะลุไม่อยากอู้พี่เนี่ยย้ายเนี่ยขณะไปยะไอ้หลูไปหนีพี่รอเอเนกันจีนี่มาไอ้หลูงาเซ็งตาเซ็งนี่กูเหมี่ยวจีหลูไล่ไปค้านซ้าเนี่ยก็ขานากุลีจี้ပြီးတော့အဲ့ဒီနည်းမွေးဖွားလာတယ်။ဘာပိတ်တာကြီးဒီနည်းလူပိတ်တာကြီးဒီကျန်ကလေးလေးတယောက်မွေးဖွားလာတယ်။ဘိုက်မှာလည်းအသားလုံးကြီးတစ်တုံးနဲ့လက်မှာလည်းအပေါက်နှစ်ပေါက်ပါသေးတယ်။ခြေတော့တစ်ချောင်းကနှစ်ချောင်းကလည်းအပူပါသေးတယ်။ဒီတော့ကလေးလေးမွေးလာတာနဲ့ငိုနေလိုက်တာမိဘလုပ်တဲ့လူဒီလိုမသားမစွာတဲ့ကလေးလေးကိုတတ်လိုက်ပါလား။တတ်ရဲသလား။မိဘဆိုတာတော့ကိုယ့်ရဲ့သားသမီးဘလောက်ပဲအင်္ဂါရှုတ်တဲ့ရှုတ်တဲ့မတတ်ရပါဘူးတဲ့အဲ့ဒီလိုဒီသားလူဘဝရောက်လာတာသူ့မှာမဆင်းရဲဘူးလားကဲဒီသားတတိကြကြထားခေါင်းလေးကဘာဖြစ်နေလဲအဲမျက်နှာကဒီလိုစေးမျက်နှာခေါင်းကဘာလက်ဆိုင်ခေါင်းအဲ့ဒါတတိကြကြထားဘုန်းကြီးကြောင့်ဆုံးသွားဖို့ပါဆိုဦးဖျားဖျားလမ်းမှာနှိုက်တာတတိသားနော်ခေါင်းတွေဘာဖြစ်ကုန်လဲဆိုင်ကုန်မယ်တတိသားပေါ့နော်ကဲခေါင်းကြီးဒီသားဒီလူကြီးတယောက်ဟောဒီနှခါရဲ့ဒီနေရာလေးမှာအနာလေးတစ်ခုပေါက်လာတယ်။အဲ့ဒါလေးကိုထားတယ်ဒီတိုင်းထားရတာသူ့ရဲ့ဝိညာဉ်ကြောင့်ပေါ့နော်။တခါလေအဲ့ဒီအနာလေးကကြီးမားပြီးတော့ဒီနာမျက်နှာတစ်ပြေလုံးမှာပြားအိမ်ကြီးလိုယွန်းစရာကောင်းတဲ့အစီဒီအကြီးကြီးပဲပြီးတော့ဖြစ်သွားမျက်လုံးတစ်လုံးပဲကျန်တယ်။သူ့အမေမို့လို့အနာကတ်တာပေါ့။ဒီလိုယောက်ျားမျိုးကမိမပေါင်းမလား။မပေါင်းမသိပါနဲ့မပေါင်းပါဘူးနော်တော့ဝိညာဉ်လည်းကတ်မှာမဟုတ်တော့ဘူးအဲ့လိုမျိုးပါးရင်းများဖြစ်နေတော်ပြီဆိုတော့နော်ဒီသားအနီးကမျက်လုံးတစ်လုံးပဲကျန်တော့တယ်မျက်နှာကြီးမှာဟေးအခါဖြစ်ပေါ်လာတာကြီးကြီးပဲဒါပုံငယ်မှမဖြစ်နဲ့သူဒဝယ်မျိုးမှတော့ရှိတယ်ဓမီးဖြစ်နေရွံစရာကောင်းလိုက်တာဒုက္ခိတဆိုတာလေတနာစရာကောင်းတဲ့ဒုက္ခိတရှိတယ်လို့ရွံစရာကောင်းတဲ့ဒုက္ခိတလည်းမရှိဘူးလားအဲ့တော့ဆရာဝန်ကြီးကပြောတယ်မင်းဒီဟာကြီးကိုခွဲသိမ့်လိုက်ပါလားဆိုသူကပြောတယ်မခွဲသိမ့်ဘူးတဲ့သူကနေတကယ်သူများယောဂတွေကူးမယ်ဆိုပါလားသူ့ဟာကြီးကူးမှာသူကပူကြောက်ရတယ်နော်ဒီအဲ့တော့ဘသူပြုတ်တဲ့ကံဟောဒီလူသားတယောက်ပူကြောက်ဆရာကောင်းတဲ့တစ်ပင်လူသားလို့ခေါ်တဲ့ကမ္ဘာမှာနော်ဒီသားသူ့ရဲ့လက်မှာကျွဲ့ညုံလေးတစ်လုံးပေါက်ရတာအစအဲ့ဒီလိုမျိုးဟေးဒီကိုယ်လုံးမှာကားနဲ့တစ်ပင်ပင်လေထဲမှာရှိတဲ့ရည်ကြီးရည်မော်တွေကိုပြေးပြီးတော့အရည်တွေတချွဲချွဲထွက်နေတာဒီလူကြီးကပြောပါတယ်ဒီဇင်ဘာလ15ရက်နေ့ကသမားတော်6ယောက်သူ့ကိုခွဲသိကူတာလေဦးဇင်တခါတညလုံးဆိုင်ကြည့်နေတယ်သူ့ကိုခွဲသိကူတာအင်တာနက်ကနေပြီးတော့လေဆရာဝန်ကြီးသူ့ကိုမိတ်ဆွေကြီးပြေးတာဗဇာကြီးဟာဆိုလူတည်ကြီးတယောက်တွေပဲဟာဆရာဝန်15ယောက်သူ့ကိုခွဲသိပြီးတော့လေမျက်နှာမှာရှိတာလေတီတို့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 တော့ဆီရီစိန်နဲ့ထဲမှာထက်ဟာအဲ့ဒါကြီးဆွဲထုတ်လိုက်တာလေအောက်မှာကဆွဲထားတဲ့အမြင့်တွေနဲ့တာမဟုတ်ဘူးဆက်ပွားဖို့ပဲဒီဟာလေးကိုတီထားတီချာတီတက်ပြီးတော့လက်ပုံစံပေါ်အောင်တီထုတ်လိုက်တာဟာဒီလိုဖြစ်သွားဟောမျက်နှာမှာလည်းနည်းနည်းရှင်းသွားတယ်ဒီမှာလည်းဒီလိုဖြစ်သွားတယ်အဲ့ဒီသူကပြောလေဒီလားသူခန္ဓာသူမကြည့်ချင်ဘူးလေယွန်လုံးအားကြည့်လို့သူတော့ယွန်နေဆိုဘေးကတော့ထားလိုက်တော့ဘောဒါပဲမဲတဲ့တလမကြပါဘူးတဲ့ပူရင်းပုံစံတိုင်းဖြစ်တယ်ကိုတင်းကြီးကစာဆောင်မှာဆက်ချင်တာနေတာခြေတော့ကြီးဒီကားလို့ထွက်လာကြတစ်ပင်လူသားလို့ကဘာမှာနာမည်ကြီးနေတဲ့ကျွဲ့လူကနေစပြီးဖြစ်သွားတဲ့ယောဂါဘသူပြုတဲ့ကံအဲ့ဒါဒီမြင်နိုင်နေတဲ့ကိုကောင်းနေတာလေးနေတန်ဖိုးရှိလားမရှိဘူးလားဒီလူလူကြားထဲမှာမသွားရဲဒီလိုဖြစ်နေရတယ်ကဲဒီလိုခလေးလေးတယောက်ကမလူချင်ဘူးလားလူချင်တယ်ဒီလားခေါင်းမပါဘဲနဲ့ဒီလားဘိုက်မာလာပြီးတော့မျက်လုံးလေးနှာခေါင်းလေးပါးစပ်တွေဖြစ်နေရတဲ့ကံတရားကံတရားလူဘဝခဏရောက်တော့လေအကြာကြီးခံမာလာခဏတွေပဲလားဒီလားပါကလေးပြတော့လေတကောင်တည်းလားနှာခေါင်းသွေးရလားဖျားသွားရင်ပဋိသာနော့နော့ဝေးနဲ့အတူတူနေရပါသည်သွားစုတောင်းတာခွဲရလားတွဲရလားဒီလားဟောဒီမှာဒီနော်ဟောကြဝက်ဖြစ်တော့လေဘယ်နှခုခေါင်းနှာခေါင်းနွားဖြစ်တော့လေဘယ်နှခေါင်းနှာခေါင်းကြည့်လားနော်ဟုတ်ပြီအဲ့ဒီလူနဲ့ဘသူပြုတဲ့ကံမိမိပြုတဲ့ကံဘသူခံမိမိခံအဲ့ဒီလူနဲ့နော်အမိဘသူတော်ကောင်းများဦးရှင်တို့သံတရားမှာ
วีโลกายุมาดูเย่บีนามาเนตุยนิยาเนดูพิบเย่นิยาดีเนาะถ้าจะเอลิวตันเดียยูยอดาดีวอมาอันเย่เนเย่สุดาการ์เนาะแต่ยานี่ดิอาทุนเนี่ยสุยเอลิเนเย่บาเทตัวเนี่ยเปี่ยวตัวเนี่ยถ้าเป็นแม่วุ้นดีสุดาโลสายมาลามสายอุลาเสียเช่นกุลมยาจีชีเซนกาลันว่าส่งเจ้าวัดตากมาสุราที่เอาชีวิตข้าเนี่ยวัดอยู่นี่ใดนี่ใดตัดบิดาน้าส่งไปตีร้องเมื่อสุดเช่นมาเอ็มาดีวัดอดุลอันนี่ละตางาโดนยาส่งขันจ้าละฮะไอ้ส่งเจ้าอันนี่เนี่ยตางูจ้าละตางาโดนยาจีเนี่ยมามาข้างซ้ายเนี่ยเจ้าเนี่ยยาวก็เสียเช่นกุลมยาโกชอเลยทีเดียวไอ้ดูเว่ส่งเจ้าอันนี่เนี่ยจะเจ้าเสียอีกอย่างเอ้บาลีอุตักเขื่อนเนี่ยเออวัดที่อุตักระน้องสมมาวัดดูที่พี่น้องสมบิลีเอรีดูเนี่ยกูอีดีมาบาเมเอรีอีเวสามาบาเมสงดาดีอตีกองละอตีสูละถ้าจะวันมาเนี่ยเนี่ยมาบามีมีตัวก็มาถ้าดีที่สี่ท้าวกองละไม่กองละเอ้ก็มีอะไรจังพยาชินกูร้องยังกับอุจินุวงเงี้ยตะเลสาเตสาตุเลกเอเอรีดูไม่ยอมตีหนูเตียร์ดูลีเจงอาวันใจเนี่ยฮอลามฮอลละไอ้ที่ฮอเดอสูงมาเลยอุตานารมยังก็ทับไปจอฮอเบียนี่แหละใช่มั้ยโยกินยานีบ่าวพีพีบ่อพีพีบ่อรู้ดีสินี่ล่ะเลยมานี่ล่ะไม่นี่ล่ะไม่ตื่นแน่เด้อเนาะไม่ตื่นมะแน่เด้อเปลี่ยนเชิงชื่อดีเด้อเปลี่ยนไล่บ่าดูเนาะครับเปลี่ยนเชิงชื่อดีเด้อตะดียาได้ไอ้เฉยมาเปลี่ยนไล่ก็ปุจิโนอกุลูกบวมาอัตตะ40ปีนี่แก่เด้อบนทานบวเนี่ย20นี่แก่เด้อเล่นแก่เด้อญาแก่เด้อโคแก่เด้อวักแก่เด้อลูกโลกตะบาวะบ่ดูเนาะครับဒါပေမဲ့အခုမြတ်ဗုဒ္ဓရဲ့တရားတွေကိုနာမြတ်ဗုဒ္ဓရဲ့အလုပ်တွေကိုလုပ်ကြည့်လိုက်တော့အဲ့ဒါတွေပြန်စဉ်းစားလိုက်ရင်ကြောက်စရာမကောင်းဘူးလားဟောပြီးပြီဒီအခွေထဲမှာပါပြီးဦးဇင်းတို့ရဲ့လုပ်ပေါ်ကံပေးတွေအခုထောင်ထဲမှာလည်းအများကြီးပဲအပြင်မှာလည်းဒုက္ခရောက်နေတာအများကြီးပဲကံကောင်းလို့ဦးဇင်းတို့ယဟန်ဘဝရောက်တာနည်းနည်းသောသွားလို့၅နှစ်သောသွားလို့၅နှစ်များနောက်ကျရင်ဦးဇင်းတို့လည်းမလွယ်ဘူးပြေးတယ်မလားဒါကြောင့်ဒီခေတ်မှာဖြစ်နေတဲ့သင်္ခါရတရားကပုံကြီးညာလားမညာဘူးလားပြန်တော့ပြန်တယ်ဒါကြောင့်ရုပ်ပြီးပါလားเนาะအဲ့ဒါလေးတွေကိုသိဖို့ပဲဦးဇင်းတို့เนาะမြတ်ဗုဒ္ဓကနေဘသူပြုတဲ့ကံတရားဘသူခံရမလားအေးဒါကြောင့်အခုကြုံကြိုက်နေတဲ့အချိန်မှာယောဂီများကဒီသစ္စာတရားကိုကြိုးစားပွားများဖို့မကောင်းလားဒါကြောင့်เนาะမဟာဘောဓိမှာနည်းနည်းပြောပြလို့ဆောင်တယ်เนาะမဟာဘောဓိမှာရောက်နေတဲ့သူတွေတို့တွေနဲ့ဘလို့ပွားတယ်လဲဆိုတာလေးဗဟုသုတလေးတွေနည်းနည်းကြည့်ပါအိတ်ငယ်ပြီလားဟုတ်ပြီနော်မဟာဘောဓိမြေမြတ်မှာတို့တွေကနော်ဖရာကိုဘလို့ပူဇော်နေလဲပစ္စည်းတစ်ခုရဲ့ကောင်းတယ်မကောင်းဘူးဆိုတာဟာပြီးတော့ကောင်းများပစ္စည်းနှစ်ခုဘာလို့ကြည့်မှသိလဲနှိုင်းရှင်ကြည့်မှသိတယ်တစ်ခုကောင်းတစ်ခုနဲ့တစ်ခုဘာလို့ကြည့်လိုက်မှနိုင်ရှင်ကြည့်လိုက်မှသိတယ်ဟောမဟာမြေမြတ်ဘောဓိပင်နဲ့ရှင်ပလင်ရင်းမှာဘာသာဘောင်းစုံဘာလုပ်နေတယ်လို့ခဏကြည့်ဘုရားကိုရှိခိုးနေကြတာနော်ဘုရားကိုရှိခိုးနေတာတိတ်တတဟောပါလေသူ့မိသားရှင်ရည်သေးဘွားကနော်ဘုရားကိုတခါနဲ့ကြာပါဘူးလူတဲ့အချိန်မှာတိုက်ဆူပြီးတော့ဘုရားကတခါနဲ့တကားခင်းပြီးတော့မတူဘူးလားအဲ့ဒါကိုနမူနာယူတော့တီးတဲ့လူမျိုးတွေလူပေါင်းများစွာမြတ်ဗုဒ္ဓရဲ့ဘောဓိပင်ရှိရင်မှအဲ့ဒီလိုဉာဏ်ယာယူတော့သိင်းရဲ့တန်းနဲ့ဘုရားကိုရှိခိုးနေကြတယ်ကြည်လားဘုရားဟောဒီတဏ္ဍာထဲမှာအဲ့လိုငါ့ကိုဓာတ်ပုံကြီးရှိခိုးပါလို့ပါလားဖြည့်ခြင်းဘယ်နှပါခြေနဲ့နှစ်ဖူအခုသူတို့ရှိခိုးနေတာအားလုံးဖြည့်တယ်နော်ပေါင်နေသူပါပေါင်နေသူတွေဖြည့်တာပြောပါတယ်နော်ရှိခိုးနေတာကြည်လားတကူလုံးဖြီးပြီးချက်ခုံးတယ်အကုန်ဖြီးပြီးတော့ကြည်နာရုပ်ခင်ဗျာနိဗ္ဗာန်ရမှာလားလက်မောင်းကြီးလာမှာလားဦးဇင်းတို့အလားပဲနေနော်အဲ့မှာဓာတ်ဆိုးလို့ငေါ်လာတော့လေကော်ဖီပျော်တော့တယ်ပေါင်မှုစားလိုက်ဓာတ်ဆိုးလိုက်နဲ့တနည်းကို3000ခိုးနိုင်ရင်တဲ့အဲ့ဒါဖရာကြီးဖြစ်တယ်လေအမလေးနော်ဒုက္ခဒုက္ခကြည်နာတို့ဒီမှာချားလို့လက်အိတ်နဲ့ခေါင်းဆိုးနဲ့ခြေအိတ်နဲ့သူတို့မှာတော့ရွှေတံတရေရင်နဲ့ဝတ်ထားတဲ့သင်္ကန်းနဲ့ကြည်စကတ်ကြီးတွေလိုပဲနော်ဝဲပြီးတော့ဓာတ်ဆိုးနေကြတာဟုတ်လားချမ်းသာနေတာလားဆင်းရဲနေတာလားအဲ့ဒါမျိုး8000 4000ထိုးနေတကယ် 8000 4000ထိုးနိုင်တကယ်ဆရာကြီးဖြစ်ပြီသွားကြပါလားအဲ့ရုပ်ရှင်မနေ့ကျရင်ဘယ်လိုရှိခိုးမလဲအိမ်ရောက်ရင်နည်းနည်းစမ်းကြည့်ဦးဇင်းအဲ့ဒီအိမ်ရမှာသွားစမ်းကြည့်တယ်3ခါလောက်အမေမောလိုက်တာ
เนาะงาตั้วซ้านจิออกมาแล้วดุบกูออกบ่เนาะวิดีโอมาย้ายลาดีเลยเนี่ยมาดิอะมะนี่มะเหลวมะเหลวตีตั้วแหน่มั้ยดิโลลงนี่แล้วลูกอ่ะเนาะนอกตะคันเปียงเลยนี่เนาะเอ้ยอะล่ะนี่อายุมาล่ะอายุมาล่ะอายุมาลูกตั้วไม่โดนเนี่ยตูรู้แล้วพญาโอ้อยู่เลยพี่ลงนี่ล่ะเว้ยดังแม้พญาฮ้อเนี่ยฉีอะวาระเนี่ยโอ้พี่อะไรซะทีนั้นพญาหน้ามาดิไอ้ลูกเสียชีวิตนี่ดิจีบแค่บนมาตีนพี่แล้วแกมีหลองมีลงเลยเข้าไถ่สู่พญาเล็กเนี่ยอะกูดิชื่อจังเดซิดีดีก้าวได้จี้ขั่วบนมาตีนได้อ่ะตมาริอาก้องออกลงนี่ล่ะนิพพานยามาล่ะจี้ขั่วปล่องลาล่ะล่ะเออดูสิอ่ะพี่ตั้วๆไปติดมาไอ้อติดีดีตองนี่ท่องล่ะเนาะบาลงมาเลยดูมีจิเนาะไอ้นี่မျိုးเนี่ยเฉิงกุนคันပြီးတော့မြတ်ဗုဒ္ဓရဲ့ရှင်ရင်းမှာမျက်စိလည်နေတဲ့သူတွေแน่ๆလေးล่ะအများကြီးล่ะเออမျက်စိလည်နေတာအများကြီးပဲခါတဲ့သူတို့မှာစွတ်ကျင်နေရွှေထွက်လင်းလာပြီတော့เนาะဘုရားနာမှာเนาะဘုရားကိုပူဇော်နေတာကြည့်မိန်းကလေးတွေရလည်းတမျိုးယောက်ျားလေးတွေလည်းတမျိုးအေးတိုက်ထုံးနေကြတာခဏနော်တီအောင်ကြည့်အောင်မလုပ်နေလို့အမေမလေးမလေးမလေးအောင်မလေးအမလေးဖရဗျာလှုပ်ဟဲ့လှုပ်ဟောကိုမီမီပြုတ်ကန်ဟောကိုခါနော်နော်ဒီလားအမလေးနော်ဟဲ့ကဲလှုပ်နေတာနော်ဟောမိန်းကလေးမိန်းကလေးတွေဟာသူခင်ဗျာအဲ့လိုမျိုးမိန်းကလေးပေါင်းများစွာဟေးအမှလာပြီးတော့ချစ်ကိုနေကြတယ်ပူဇော်နေကြတယ်ဒီလားဘုရားဘုရားရဲ့နာမှာဘုရားနာမှာမျက်စိလည်နေတာလေးတွေကြပါတယ်မြတ်ဗုဒ္ဓနာမှာမြတ်ဗုဒ္ဓရဲ့အဆုံးအမကတစ်မျိုးရှိသူတို့လုပ်နေတာလေးတွေအဲ့ဒီပေါ်မှာရောင်စုဇေစီလေးတွေပြင်လိုက်ပို့လိုက်ချက်လိုက်ဒါမပြန်ချက်လိုက်ဟောအဲ့ဒါနိဗ္ဗာန်ရောက်ကြောင်းလားဒီလိုအိမ်ရောက်ရင်တော့သတိပက္ခတစ်ချက်နဲ့စံနေတင်ဒီလိုလုပ်နေပါလားဒီလားလှုပ်ရှားနေတာလေးတွေဒီလားဟောချက်လိုက်ပြန်ပြီဒီဟောဟောဒီလားကဲဖျားနာမှာထိုင်ပြီးတော့အာနာပါနလေးရှုလိုက်ရင်ဘလောက်အကျိုးများမလဲမိဘများတိလို့လားမတိလို့လားနိုင်ချင်းကြည်တာနော်ဒိုးလုံနေတဲ့အလုံးနဲ့သူတို့လုံနေတဲ့အလုံးနဲ့ဘလို့ကွာတယ်လဲမဟာယနတေယဝါဒကွာဘုံကွာနီးလေးတွေရောက်ကြတာတေချာကြည့်တေချာကြည့်နောက်ထပ်ပါလာအောင်မယ်ဘာလို့တည်းလဲနော်နောက်တစ်ခါကြည့်ပြရအောင်ဒီကနေ့ခါနေနော်ဒီကနေ့နော်ဟောဂါဝန်ကြီးဝေးပြီးတော့နော်ဟိုရယ်အဲ့တော့ဗမာတိလရှင်တွေကဒီနားမှာထိုင်ပြီးတော့ယတနာကရလို့ခေါ်တဲ့ဘုရားရှင်ကိုတော်မြတ်ကြီးပဋ္ဌာန်း24စီစီကိုရွတ်တဲ့နေရာမှာဆင်ခြင်တဲ့နေရာဒီနေရာလေးမှာပဋ္ဌာန်းရွတ်နေဆိုရင်လေရိုးရိုးရွတ်တာတဲ့အဲ့ဒီနေရာလေးကိုအာယုံပြုပြီးရွတ်လိုက်တာကပူပြီးတော့အကျိုးများတယ်ရိုးရိုးဧတုပစ္စယောရွတ်မှာတဲ့ဒီနေရာလေးအာယုံပြုပြီးအခေါက်တစ်ခေါင်နဲ့တစ်ခေါင်နဲ့ညီညာတယ်တဲ့ယောဂီများနော်အဲ့ဒီနားမှာလည်းမလုပ်နိုင်ပါဘူးသိုးနေများပြီနော်နေရမလို့ဟာစနေပြီခါတော့အပြိုင်ခံရေနော်ချစ်ခိုးပြိုင်နေတာပြီးရင်သူတို့မှမှတ်ထားတယ်ဘယ်လောက်ရပြီဘယ်လောက်ရပြီငါဒီနေ့ဘယ်လောက်ရလဲဝင်းတာနေတာပေါ့နော်အေးဦးဇင်းတို့ထင်တာတော့ကျမ်းမာကြီးတော့ကောင်းမယ်နော်ဟုတ်ပြီနည်းနည်းလေးကြော်ကြည့်ပါအေးနော်ကြည့်ဦးမယ်ဘာတွေလုတ်တယ်လဲပေါ့နော်ဘာတွေလုတ်တယ်လဲကြည့်အောင်ဟောအိမ်ရောက်ရင်လုပ်ကြည့်အဲ့ဒီမှုရတဲ့အစင်တင်းရောင်းနေဟောမှာအဲ့ဒီလက်အဲ့ဒီတင်မြတ်တစ်ပြားနေပြောင်းလို့ခါလေလုပ်နေကြတာနော်နည်းနည်းကြော်လိုက်နော်ကြည်သာကြည်သာမဟာမြေမြောက်ကိုမရောက်ဘူးတော့လေမြင်ဘူးအောင်သူတော်ကောင်းများကိုပြတာအဲ့လိုတွေလုပ်နေတာဟာဦးဇင်းတို့သမျောလိုက်တာအချိန်တွေကိုလေနည်းနည်းလေးကြော်ဒီကဲကြည့်မယ်ဘာတွေဆက်လုပ်ကြလဲပြန်ကြည့်မဟာမြေမြတ်မှာမျက်စိလည်နေပုံလေးနေနော်ကျွန်တော်ကဲအဲ့မင်းကလေးယောက်ျားလေးပြီးတော့မင်းကလေးညာအဲ့လိုလုပ်ပြန်ပြီဖခင်နာမှာဖခင်ကိုတခါအားလဲဟိုယောက်ျက်လေးနဲ့ဖြောပြင်းနေတယ်လို့ပဲကလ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 မလေးနော်ကဲဖခင်ချစ်ခိုးတာလေတရားထိုင်တာလေသူတို့ရဲ့ကြည်ပူဇော်မှုပူဇော်မှုကဲနော်ဒီလိုကမ်းလားဒါလည်းပဲဘဝတုတ္တတခုပေါ့နော်အေးနော်ဒီအများကြီးမိန်းကလေးတွေပြီးတော့ယောက်ျားလေးယောက်ျားလေးပြီးတော့မိန်းကလေးတွေနော်ပူဇော်နေကြတာအများကြီးပဲအတိပက်တွေဒလိုင်းလာမားရဲ့ဟွာလေးပေါ့နော်ပရိသတ်တွေအဲ့ဒီမှာပူဇော်နေတာလေကျအများကြီးဒီကောင်နည်းနည်းငြင်းအောင်
จ้าเนี่ยสวดต่อปีตันเนี่ยไอ้ดีเนี่ยมาเฮ้พระองค์บูชานี่จ้าแกไอ้เราดีผู้ชายเนี่ยชื่อคนเนี่ยพี่จริงเป็นบ้าเหรอนาบ้าชื่อเล่นน่ะผู้ตะทองดูทีโดปูโซยามั้ยบ้าตูรู้เนี่ยเสียตะมาเนี่ยหญ่นจ้าหมู่นี่นี่หมั่นลุล่ะมานี่ลุล่ะเอ้มหายนะเนี่ยปูโซหมู่อสุสุบ่เนาะแกหอบีมันเลยมันเลยมันเลยปัญญาแลปอกกว่ามั้ยเนี่ยเนาะก็มีจนได้เนี่ยจนได้แกเออมิมิปิゅเดกันมีขันมิมิลุเดกะยามิมิขันตีรีเนงาနိုင်ငံကလာပြီးပူဇော်ကြတဲ့လူတွေဆိုရင်ဒီတော့ကောင်းများကိုပြအောင်မယ်တော့နေဖရာဘက်ကိုခြေစုံပစ်ပြီးတော့ထိုင်နေကြတယ်။အောက်ကျတော့မင်းနေဦးဗန်းနေဖရာဘက်ကိုဘာဖြစ်လို့ခြေစုံပစ်ပြီးတော့ထိုင်ပြီးချစ်ကိုကြတာလဲဆိုတော့ဖရာကပြောတယ်မဟုတ်လားတဲ့ခြေတော်ဥခိုက်ပါလို့တဲ့ဒီလားဖျားဘက်မှာဘိုးကြီးဘက်မှာခြေစုံပြီးတော့တိတိလင်္ကာမိမရောက်ချာအကုန်လုံးဖျားဘက်ကိုခြေတော်ကျိုးပြီးတော့ပူဇော်နေကြတာလေနော်အဲအဲ့ဒါလေးပြီးဦးဇင်းတို့မဟာမီမြတ်ကိုသွားခြင်းရဲ့အကျိုးတတ်ပြီးဟောငါတို့သိနေရတဲ့အသည့်ငါတို့ဟောနေရတဲ့တရားငါတို့ကြိုးစားနေတာမြတ်လို့လားမမြတ်လို့လားအဲအဲ့ဒီလိုနဲ့နော်ဟောဝတ်မှာအမြင်နေရမှာပါဖျားရှင်ကိုတော်မြတ်ကြီးဝိသေးတော်သာဝါတော်ญาติโยมพี่ดีเวลุพลเจ้ามาตะเถิงตรงพี่แล้วตับเป๋นกว่าสานเป๋นนี่ในเฉยมาศีมหามอกกะนันโนเจติวนจ้องว่าบ่พระอาจารย์โกรณญาติตะเถิงตรงเนี่ยเกษตรกุฏตองแท้ก็เปลี่ยนพี่แล้วจั่วล่ะในเฉยมาเนี่ยล้ามาดิตะคันเนี่ยหมวยปิฏาญีตะกองโห่ล้วยเด้อเนี่ยอ๋ออมีอ่ะนี่ข้องข้องว่านี่อมีข้องว่าหลองลาเนี่ยมีอ่ะอมีโหยอกอมีอ่ะมีอ่ะข้องโหยอกเนี่ยไอ้ดิโหลเนี่ยหมวยปิฏาญีโห่ล้วยได้ขาจ้ะတော့ไอ้มันคาเนี่ยศีมหามอกกะนันเนี่ยကျန်တဲ့တန်ဃာတော်ကြီးတောင်းရောက်တော့ဘုရားရှင်ကိုယ်တော်မြတ်ကိုမေးတယ်ဗျအတူပဲပြောလိုက်မယ်နော်အမှန်ရှင်ဗျာဘုန်းတော်ကြီးတော်မြတ်ဆရာဖျားတပည့်တော်တို့နားမှာတဲ့သုံးခံသွားပြန်လာတဲ့အချိန်မှာမွေမီးလောင်နေတဲ့မွေပိတ္တာကြီးကိုတွေ့ပါတယ်ဆီမှာဖျားအေးတဲ့ငါတွေ့နေတာခဏခဏပဲငါမှာတက်တည်မရှိသေးလို့ဘာမှမပြောဘူးအခုတော့မင်းတို့တွေ့ခဲ့ပြီဆိုတော့ငါဖျားအဲ့ဒီအကြောင်းကိုတခြားဆုံးမလားဟောတော့မလားအေးအဲ့ဒါလေအဲ့ဒီမွေပိတ္တာကြီးဘာကြောင့်ဖြစ်ရတယ်ဆိုတာနဲ့ပတ်သက်လို့ဘုရားရှင်ကိုတော်မြတ်ကဟောတော်မူပါတယ်သူ့ရဲ့နောက်ကြောင်းကိုပြန်ကြည့်ပြီးတော့ပေါ့နော်အရင်တုန်းကရာဇဂုပြည်မှာရှိတဲ့တထေးကြီးပေါ့နော်အဲ့ဒီတထေးကြီးကတခါတည်းဘုရားရှင်ကိုတော်မြတ်ကိုကြောင်းနေဆောက်လူပြီးတော့မှหนีခဲ့ခြင်းကာလမှာဟောဒီမွေပိတ္တာကြီးဖြစ်တဲ့ပုဂ္ဂိုလ်ကြီးကသာတဲ့တခိုးကြီးဖြစ်ပြီးတော့လေလမ်းတို့လမ်းကြားမှာသွားပြီးတော့หนีရင်းနဲ့တနည်းကြတော့အိမ်ဒီမှာခိုးဝဲရင်းနဲ့မိုးလေးသွားတော့ဇယတ်တခုမှအိတ်နေတာလေအဲ့လိုအိတ်တဲ့အချိန်မှာတဖြည်းရတယ်အဲ့ဒီနေမှာဘုရားတောင်းကိုသွားမယ်ဆိုပြီးမနဲ့အစိုးကြီးလာတော့သူကပစိုးလေးချုပ်ပြီးတော့အိတ်နေတယ်လို့တော့ပြောတယ်သူချင်းထင်တာတော့ပစိုးတော့ချုပ်မှာမဟုတ်ဘူးအိန္ဒိယမှာသူတို့ရဲ့ရှားလီပိုင်းလေးတွေချုပ်ပြီးအိတ်နေမှာပေါ့နော်အဲ့လိုအိတ်နေတော့ဒီတဖြည်းရရင်တဲ့ဒီလူဟာခြေတော့တင်မှာချွတ်နေပင်နေတော့ညာလူဖြစ်မယ်လို့အဲ့ဒီလိုပြောလိုက်တာကိုအဲ့ဒီမှာပစိုးလေးချုပ်ပြီးအိတ်နေတဲ့တခိုးကကြာပါဟင်ဒီတစ်ခေးငှောက်လို့လာပြီးတော့များတခိုးလို့စစ်ဆွဲတယ်လို့နော်ဝန်တူမိတာအကြာကြီးလားခဏလေးလားဒေါသဖြစ်တာလဲအကြာကြီးလားခဏလေးလားအေးဒီတော့ကမိမိစိတ်ထဲမှာဖြစ်ပေါ်လာတဲ့ဒေါသအကြာကြီးမှုခဏလေးအဲ့ဒီဒေါသကြောင့်စိတ်လိုက်မှမလုံးမိသူများခံရမှာလားမိမိခံရမှာလားမိမိပဲဒီဘဝမှာဒေါသကြောင့်ထောင်ထဲရောက်နေတဲ့လူတွေနည်းနည်းလေးလားအများကြီးလားကဲထောင်ထဲမှာနှစ်ပေါင်းများစွာခံနှစ်ပေါင်းများစွာစံဒုက္ခတွေရောက်ပြီးတော့เนาะဒါကြောင့်ဒီတော်ကောင်းများလောဘတွေကိုထားမှာလားဆော့ရမှာလားဒေါသတွေလည်းဘာလို့ရမလဲရောမောဟတွေလည်းရောဘာမှမဖြစ်နေလောကကြီးမှာလေဘာမှအပြင်းကြီးစရာမရှိရောခင်ဗျာလူလောကမှာလူတွေရနေဝင်လီထွက်နေရှိနေတဲ့ကာလတွေမှာသူ့ကိုငါအပြင်းကြီးငါကိုသူ့အပြင်းကြီးသူကတတိပဲငါကဆေးရသားပဲသူကတော့ဘာပဲများပဲဒီလိုထင်နေတာသူတွေများပြီးဆုံးသွားမယ်ဆိုရင်လောကဇက်ကိုဤလူဘုံဝဲမျိုးစုံကားကြမာမာနနဲ့အမျိုးမျိုးကနေတဲ့မာမာနနေတဲ့ငါကရာဇာငါကတပည့်ငါတော့အလှပကြီးလို့ဖြစ်နေတာတကယ်တော့နော်လူဘဝကပြီးဆုံးသွားပြီဆိုရင်နှစ်ရက်ကျော်သုံးရက်ထားသေးလားထားကြည့်လို့ထားလို့ရပါမလားဒီပုတ်ပျော်လာတဲ့ခန္ဓာကိုဘယ်သူမှမထားဘူးဒီလိုကောင်များမီးချို့ရင်ချို့မယ်တုတ်တန်ကိုပို့ပြီးတော့မလုပ်နိုင်မယ်ညီပြုတ်လိုက်မယ်ညီပြုတ်လိုက်ရင်ဟိုတနေ့ကဦးဇင်းတို့ခေါ်ပြီးပြီလေပို့အာတုပါပို့တဲ့လူတော့အိမ်ပြန်မရောက်သေးဘူးအဲ့ဒီအဲ့ဒီအလောင်းခေါင်းပါလေငရှိနေရဝင်ပြီးတော့စားပြီးတာမှတ်တော့ဦးဇင်းတို့လူ့ဘဝမှာအလောင်းကြီးအများကြီးပြန်ပေါ်ဘူးတဲ့
มูกินนี่ติดซีเลยก็จ้ะไอ้ยาตะล่าเราทำไมไม่ทานเลยตะขาดเลยดิโอ้กูตื่นทานเลยอ๋อเราเนี่ยตัวพอไอ้ลูกตัวพอได้ใช่ไหมฮิกูยี่ดิเพ่ก็พอได้ก็ดิคนนี้เราชิมยุ่งทานอ่ะไอ้ดิอ๋อเราเนี่ยมีอ๋อมุ่งยามพอแล้วตัวติดซีก็พอละอุ้ยบอกว่ามาตีหูละดิตัวเราอ่านอ๋อจะเข้าเลยลุยจะเป็นเนี่ยดิไอ้ดิตู้ยุ่งตัวเราแม่นี่อะไรเนี่ยคนนี้เราจะมาผิวฟีบแบบงวยยองขึ้นดิไอ้ดิได้ไงเนาะไอ้ดานี่ก็ตัวดุขนี้เนี่ยที่ได้เนี่ยโอ้คนนี้เผยปราบปู่ดุ้งเนี่ยที่ได้ปู่จาทอดกูลูกขันธ์กูมาสีบลาญาเนี่ยไอ้ขาจามาดีตู้อู้กูแท้มาแท้ดาတော့หนีจี้อ่ะแล้วไม่ตกแต่ขาจาတော့นี่ตะกูลงอีดีเปียวปุ๊บดูเยอะสีอ่ะนี่ว้าวเว้ยเพ่งแล้วเฮ้ยสีตัดหน้ามาปูยีตะลงถาแล้วชื่อเนี่ยสู้เนี่ยสีดิสีดิอปอมานี่มะไลนี่ตรงติดนี่เลยอาจารย์มามานี่เนาะแม้แล้วไอ้สีโหอยู่อึ้งโลเล่ลาจี้ดานั้นจี้ดาอมรีตลอดหนีได้ดีอ่ะดิอ่ะดิไอ้ดิอ่ะตู้เยฉีฉีฉีญูเล่ดิเล่ญูเล่ดิตุ้ยดิมาอยู่တော့ဇက်ပဲခန်းကိုပို့ပါလေ။အော်ဦးရှင်ကကြည့်တာလူဟာဒီလိုဒီကအရင်တုန်းကတော့ဘယ်လိုလဲမသိဘူး။တည်ပြီးတော့အယိုးစုကြီးကျမ်းပြီးတော့ဘာဖြစ်လဲတော့အစီဒီပဲကျမ်း။တချို့အလောင်းတွေများမနဲ့ပိုင်းပြုတ်တယ်။မျက်နှာပိုင်းပြန်ပြီးတော့ဆက်ချင်းပြန်ပေါ်လာမှာ။ဟာမိုးရာတီကလည်းမိုးရာတီတခါနဲ့တင်းနိုင်မှာတော့သူ့ပါနာစားပြီးအရက်တိုက်ပြီးတော့ပြန်ပေါ်ခိုင်းတာ။အမလေးတစ်တာကြီးကိုတန်တင်းနဲ့ထိုးလိုက်တော့ဘွာခနဲ့ငရှိနေတယ်။အာအဖြူတွေအမီးတွေအမဲတွေပြုတ်ကြဘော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 နဲ့လူခန္ဓာမှာအသားတော်ကြောင့်အယိုးဖြစ်သွားတယ်။အော်ဒါကြောင့်အခုကျမှပါတဲ့ဆက်ကြည့်တော့ဘုရားရှင်ကိုယ်တော်မြတ်ဟောတဲ့ဒေသနာတွေထဲမှာသွားတွေ့တာငရှင်းဆိုတဲ့အမျိုးဟာတဲ့လူသည်အလောင်းတလောင်းရှိမယ်ဆိုရင်ဥမာအပုံတန်တစ်ခုရမယ်ဆိုရင်တဲ့မိုင်သားစေကိုပြင်းတူးပြီးတော့သွားနိုင်တဲ့တတ်ပြီးရှိတယ်ပဲ။ဒီကတော့တတော်များဒါကြောင့်သူရဲ့ခန္ဓာကိုယ်ကလေအခုမတည်ခင်ရှိတည်နေရင်ပြည့်အနှစ်မပါဒုက္ခနာနော်ဒီခန္ဓာကြီးကလေတည်လဲတည်ရောပိုးလောက်တည်းကစားတာတမျိုးငချစ်နေရမစားဘူးလားပြောသူများမကြောက်ဘူးလားဟောငချစ်ဆိုတာလေနားထဲထဲဝင်မဲ့မစားထဲထဲဝင်မှာအားလုံးထိုးပြီးတော့ဝင်မှာပေါ့အပေါက်ရှိတဲ့နေရာလေးဦးဇင်းတော်စဉ်းစားရင်ငါတည်လို့များငချစ်ဝင်ရင်တော့ငါနှာခေါင်းကလေးကြီးတယ်ငချစ်ကတော့ထိုးဝင်မှာပဲစဉ်းစားကြည့်တာပေါ့နော်ဘလောက်ကြောက်ကြရကောင်းလဲရောကနာနော်ငရှိနေရဝင်းလောက်တရားစားဒီခန္ဓာဘယ်မှာလဲငါကသာစားငါကတတိငါကတိဘယ်မှာလဲပကိရှိသေးလားအေးမတည်ခင်စัจ जा လေးမှာရှိတာကိုသူတော်ကောင်းများဟုတ်လှပြီမထင်သေးပါရောကနာအဲ့ဒီအချိန်မှာအခုလို့တွေ့နေတဲ့တရားလေးကိုလှုပ်ရှင်လို့မလှုပ်လို့ကတော့တပိတော်သာကိစ္စတမိကိစ္စလင်ကိစ္စတပိတော်ရဲ့အကြံနဲ့ကိစ္စနဲ့ကအချိန်ကုန်နေမယ်ဆိုရင်တော့အမေဘလို့တိတ်တိတ်ငါအိမ်မပြောမှာနော်ဦးဇင်းတို့ကဘလောက်ပဲဟောဟောသူတော်ကောင်းများကုဟာကုကိုလုံးမရမှာသူတော်ကောင်းတို့ရဲ့ဦးဇင်းတို့လာလုပ်ပြီးလို့မရဘူးဦးဇင်းတို့အခုတိတယ်တိလို့လုံးနေပြီလုံးလို့တိတဲ့အတိုင်းလဲဟောပြပေးနေတယ်ဒါကြောင့်တိုက်တော်မှာတယ်ဘုရားရှင်ကိုလိုများရဲ့ကိုစားဆရာတော်တန်ခါတော်များရဲ့ကိုစားယောဂီများပေါ့ရင်ကြောတယ်ကြောရင်ပြီးတယ်ပြီးရင်သွားပြီဒီကဘီးကိုမငဲ့နဲ့သားဝင်နဲ့သမီးဝင်နဲ့ငဲ့ရင်စောင်းတယ်စောင်းရင်မှောက်တယ်ဒီတစ်ခါမှောက်လို့အပေတန်တရားရောက်ရင်ယောဂီကကယ်မဲ့လူရှိသေးလားနောက်ထပ်ကဘာသသိမ့်ဖျားမတွင်းတော့ဘူးဒီလိုဒုက္ခသမှုတရားဤလိုသာမဲ့ကဝေလာဝေးဟောမဲ့လူလည်းမရှိတော့ဘူးအခုလည်းပဲဒီလိုတရားတွေအမြဲတမ်းနာနေရမယ်လို့သူတော်ကောင်းများတင်လာမထင်နဲ့နော်မထင်နဲ့နိုင်ငံတကာဘာသာပေါင်းစုံကဟောနေပြီပေးတာနော်သူကဘာမြတ်ဗုဒ္ဓသာသနာဘောဓမမြတ်စွာရဲ့သာသနာအဘိမတိယမြတ်စွာဘုရားအတွက်ညီပြီးရမှာလား၊ကြွယ်ပြီးရမှာလား။ညီခြင်းလို့လည်းမရဘူး၊ကြွယ်ပြီးရမှာကျတော့ကောင်းမြတ်။အဲ့ခါကျမှဝင်းနေပက်လက်နဲ့တတိလူလူတရားလှုပ်ရှင်ပါတယ်ဆိုလို့ရပါအောင်မလား။အဲ့ဒီမှာအဲ့ဒီမွေအဲ့ဒီလူကြီးကလေတခါနဲ့သူ့ကိုဒီလူပြောရမလားဆိုတတိအိမ်သွားပြီးတော့ဒါလူတိုင်းကြည့်ပြီးသားဝတ္ထုတွေပါဖြတ်ပြီးတော့ပြောလိုက်မယ်နော်။အဲ့တတိအိမ်မှာရှိနေတဲ့နေရီကို9ကြိမ်ကြိုင်တိုင်းပြီးရှိုးပြလိုက်တယ်။နွားတွေကိုသွားပြီးဓာတ်တွေနဲ့ခိုးပြလိုက်တယ်။တတိအိမ်ကလည်းမီးရှို့တယ်ဒါလည်းတတိယမပြုံဘူးဒါနဲ့ဒီလိုအဲဒီတတိယဘာလို့အနှစ်သက်ဆုံးလဲလို့စိတ်စဉ်းစားပြီးတော့သူ့ရဲ့အိမ်မှာရှိတဲ့ကြေးကြုံတွေနဲ့ပေါင်းပြီးတော့သူ့ရဲ့အနှစ်သက်ဆုံးကအကြောင်းတော်ကြီးကိုဖျားကိုဆောက်ပြီးသူကအကြောင်းကိုနှစ်သက်တယ်ဆိုတော့ဘလောက်ကြည့်နေတော့မိမိကိုပြောလိုက်တဲ့စကားလေးတစ်ခုံးကိုမခံခြင်းစိတ်နဲ့လောက်တာမရှိဘူးလားလောကမှာအခုလည်းရှိတယ်ငါကဘာပေါ့အမလေးငါကဒီလိုလုပ်လို့ရမလားငါတို့ကအမျိုးကိုဘာကုန်လဲဆိုတော့တီးတန့်ပြဿနာချပြီးလူလောကမှာလုပ်နေတဲ့လူတွေအခုလည်းနည်းနည်းလေးလားအများကြီးလားအဲ့ဒီတူလိုက်တဲ့စိတ်ကအကြာကြီးလားခဏလေးလားအေးခံရမှာအင်းဒီခဏလေးလားအကြာကြီးလား
ใจยิ่งเนาะแต่จะอุจิโนตเนจีนี่เนี่ยไงรู้อ่าวัดดีอุจัยวัดดีอุจัยอุจิโนเด็ดไปตาเด็กอะไรตะคุบย้อมไปสิอุสันเดย์สิเลอุจิโนเดอเสจีเดบเนาะแต่เมื่อตาวันท่านสอนเรื่องกาลังอะไรตู้มาขันชอบพี่นี่ดูตู้บาลุเลยจ้ะน้องตาท่านน่าจะมาท่านเนี่ยท่านยิ่งเนี่ยตู้แกบาลุไม่ได้แกนี่บาลุไม่รู้เนี่ยจู่จ้ะนัวจ้องท่านท่านเลยตู้ลิชีเราการเนี่ยมันนะรวยเอกมาดีกว่าอุเทอเยบลีอุเทอเมียเยดาวดีกว่าตอนนี้เนี่ยนัวดีอุปิดอะไรนัวดีเอกานามาผู้ดีพี่เราชีเราดีจู่ดูดีนะเนี่ยเมื่อลงนี่พี่เรานัวนัวเอรีดูเนี่ยจะมีจานอะไรตุลุสิมานัวเต็งกูสาวเมื่อตัววิโดนัวดีลาชาลาบ่เนาะอินยานี่ละโอ้อินยาอินยานี่จานอะไรดูน่าชื่นดีพวกกูเที่ยวเที่ยวห้องนี้เจ้าเดียร์จะขาดไปเนาะดูดิอันนี้มีห้องนี้ก็นั่นละกว่าเนาะน่าไปเที่ยวเที่ยวชีดไปเลยไหมชีดเนาะไม่ฮอบบี้ฮอบบี้ชีดยังไงเป็นนายกว่าบิดาอ๋อเออวารีลาชาเร่เนาะยาเร่ไม่มีบ้าเออมาเรื่องอะไรอ่ะตอนนี้ไอ้ยาวารุช่องช่องนี้จะลงมาในสระเลยจะเล่าเราดีกว่าเนาะอยู่บิดาอ่ะช่วงวารีวารีช่วงบิดาท่านท่านมีตัวนี้ละตู้จะอาบุตัวเวน่าเวอะไรมาอยู่ที่คันเนี่ยอะไรวาดลานเราใช่ไหมเฮ้ยนวดอยู่ผู้ทูดีทูเนี่ยจานจานมีทูละนวดสิเนี่ยนวดอีกแล้วคือเฮ้ยคันเนี่ยฮัลโหลฮัลโหลก็เบาบางวันนี้ตูตูไล่นวดตูไล่ไม่ยีไล่ก็เปล่าละเปล่าละตูเนี้ยก็ลงยาเลยอากูตูจะมาพี่เนี่ยเปล่าละบ่ปีนั้นนะยกีเนี่ยเลยตูเนี้ยก็ลงยาเองไม่เปล่าอู้ละเปล่ามาเนี่ยเฮ้ยเปล่าบ้าเฮ้ยเปล่าเปล่าเปล่าเนาะยังไงเนี่ยเอ็งมามาบงเทมามุ่ยท่านเลยงาลีดีสิล่ะแจ๊ดแจ๊ดดีท่านเนาะตางาลีดีตานี่ตานี่ดีท่านเลยเองเนี่ยมุ่ยท่านเลยดูดิเนี่ยดีดีกว่าไม่ใช่หรอแจ๊ดแจ๊ดดีท่านเนี่ยสุดเลยนี่ว่าอันนี้เองเทมานี่ด่าละโตเทมานี่ด่าละท้ายในงานมาอุ้งนุ่งตัวจีละเนี่ยดีเองเดียเองมากองตรงนี้เช่นเช่นเนี่ยมาเทียบบาลูบุเรไม่จีดอไอ้ดีเนี่ยดีดีตานี่ดีเนี่ยโตน่าโอราอุปยามีดอมุ่ยอยู่นี่เลยแต่ขณะนี้แต่เช้ามามันเอาฟีฟีฟีเนี่ยเช้ามาเปลี่ยนเนี่ยอะปีงูบาลูเชนลูลูไปเดล่ะเฮ้ยเชนที่ขาเนี่ยมาตีเมื่อเช้นจัดจัดดีขาไอ้ดูลูกเด็กดีดีบ่าวจะคู่จะคู่มาอะคู่บ่าวตอนแล้วเขาแต่คู่จะคู่มาช่องจ้าเนี่ยแต่ช่องจ้าจ้าเนี่ยกูจะช่วยชี้เนี่ยแต่สามชี้เนี่ยช่องจ้าอะไรยาดูชี้เนี่ยช่องจ้าอะไรอะไรขาดีตุ้มยามือเนี่ยช่องได้เวรอะไรดูดูได้กันมีมีอ่ะตุ้มยาคู่ตีเดินหน้าบ้านโชว์จังเทมาเที่ยวทางเองกูเลยไม่ไปตรงนี้ใครมาไม่จีน่าอันนี้มาเนี่ยดีดีอันนี้ดูเล่าทาร์เองน้องงาดีดูจังทาร์เองตู้อันนี้ดูมาทาร์เองกูฉันตามูจะตีฉันนี่อันนี้เล่าทาร์เลยยาละแต่ชุดพงศ์ยี่จังนี่มันยาวมือทาร์เองยาวแล้วอุจิโนจะเว็บมาชีดตัวจีนี่ก็บาลูกูเลยเช่นกันสิโอ้โหเจ็ดคันเลยอเมนโอ้ดีอ่ะแต่เนี่ยจะขาดชาวนาจะขาดกูเว้ยยาวจะขาดกูดูการขาดมือทาร์ยาละไอ้นี่เนี่ยกูดีใจซะละค้ามาโจชิซะละเนี่ยมาเฮ้อสาซายมาซายมูหวาแล้วเนี่ยดีใจเนี่ยยกขึ้นมาเฮ้บะลောက်ซินเยกันเลยดีตานะซินตาจินะกูอ่ะกูตะท่านไปพี่แล้วตะไข่ได้ไม่อยากหูล่ะกูอ่ะพุงีพุงีโหลหลูแท้ปูพี่แล้วบายะจินโหลพุงีโหลท่าพุงีโหลแต่ก็กระดงตรงพี่แล้วญาณนี่ซามาซาไปแม้มาอยู่ล่ะหลูดีแท้ปูพี่แล้วตะยามๆๆยาสิจินโหลยกินนะไอ้นี่มาอากุตุลงนี่โหลยาบ่มะล่ะพงศ์ยี่จองนี่มาตาลีกามวยได้ลูกามวยเว้ยว่าบ่ดิคุยดิมวยดามวยคันไอ้นี่เหมี่ยวดิมวยได้ลูกามวยบ่ดูคันมาเนาะไอ้นี่แค่ซูดาลีตะคู่ก็ပြောပြမယ်ဆိုရင်ယောက်ျားများအခုလူတွေလူတွေเนาะဈေးခံဖို့ဈေးခံပြီးပြောပြတာเนาะနိုင်ငံသားတခုကိုဦးဇင်းတို့သွားပြီးတော့ဟိုတယ်တခုမှာထိုင်ပြီးဦးဇင်းအေးတောက်နေတဲ့အချိန်မှာအဲ့ဒီဘက်က9ယောက်ထိုင်နေတဲ့ဝိုင်းတစ်ဝိုင်းမှာတတိတွန်းလေးတခုတွန်းပြီးတော့အဲတက်တာလေးတစ်လုံးနဲ့ဒီကြည့်နေတာဘာလဲမသိဘူးလို့နော်အဲ့ဒီမှာလေအဲ့ဒါမှာလေတက်ခုအဖြူလေးတွေအုပ်ထားရတက်တာအဲ့ဒီတက်ခုလေဟိုတယ်မှာရှိတဲ့လူကကလေးပြက်လေးတွေနဲ့ကိုင်းပြီးတော့ဖယ်လိုက်တော့ဟိအထဲမှာလေမြောက်တကောင်ထိုင်နေတာဟိုလုံးဝလှုပ်လို့မရအောင်လက်ကောပါအောင်ဒီချာတူမြောက်ကန်ကလေးပူးလို့ထိုင်နေတာမြောက်နဲ့ကွက်တိလှုပ်ထားတဲ့တီးတက်တာလေအပေါ်မှာအပေါ်နေအဲ့မှာလေအဲ့ဒီဝိုင်းရဲ့အလေးကိုထိုးထည့်ပြီးတော့မှသာဖြင့်ပေးလိုက်တာမြောက်ရဲ့ခေါင်းတွေဟလာလာပေါ်လာအဲ့ဒီမှာခဏလေးတော့ပကံတစ်ချလာချတယ်ဒူးတွေဆောက်တွေဓာတွေပါလေအပြည့်ဆုံးပဲအမှန်ရေးအမှန်ဒူးတွေထိုင်ပြီးတော့နိုင်ငံခြားကောင်းပြီဆိုတဲ့အရက်ခွက်လေးတွေတိတိလေးတွေလာပြီးတော့ချတာဦးဇင်ကြည့်နေတယ်အမှန်လေအဲ့ဒီထဲမှာရှိတဲ့ဟိုတယ်ကလူကြီးပြပါတခါလေအဲ့ဒီမြောင်းရဲ့ခေါင်းတွေကိုလေဓာတွေတည်းနဲ့တူတွေဆောက်ခနဲ့ခြိုက်လိုက်တော့သူကနီးစနစ်ရှိမှာပေါ့နော်အဲ့ဒီမြောက်ခေါင်းတွေဖတ်ခနဲ့ကွာဆောက်တော့ဒီနားမှာအမွှေးလေးကြည့်ပြီးတော့
อะไรนี่สนามเล่นกันเหนียวอุ่นเนาะเขาเนี่ยสู้เนี่ยแต่น้ำมันเหนียวนี่เย็นๆป้าป้าจ้าเนี่ยเอามาสู้ดูเลยลงมาไม่ยากไอ้ที่มาถ้าตีตีลีลีเนี่ยยืมไปเอามาเลยเหนียวอุ่นเนาะลีลีเพ่ไปเอามาลันลันซัดซัดซาไปเลยเย็นเนี่ยมีได้ไหมนะจีน่ามีมีเยอาชีพอุตเวตเลี้ยงสัตว์ตะกงมาตีมาเช่นไอ้ที่มาตุรุซาไปเลยเหนียวขึ้นมาเลยเช่นลันลันอุ่นเนาะกูซาเดียวขันยาเนาะตู้มาอายุจะไปไม่ถึงกูละလုံးဝစုံလို့လည်းမရတဲ့မြောက်ကဲကြားလိုက်တဲ့မျက်ရည်ကျနော်သူများမျက်ရည်ကြခံပြီးတော့အဲ့လောက်ရှိကိုယ့်ရဲ့ကာမစံဓာအတွေ့ဒီလိုမြောက်အုံနောက်သားမှရမယ်လို့ညွန်ပေးလိုက်တဲ့လူရောလုံးတဲ့လူတွေရောပြီးပွားရေးတမားတွေရောကဲဘယ်ထဲရောက်မှသာစဉ်းစားကြည့်ပြီးပါများမရောက်ဘူးလားယောဂီများမကြောက်ဘူးလားကြောက်ကြောက်ကြောက်တယ်ယောဂီများလည်းတတိတက်တက်ထားအခုဆန်းသမင်းအိုးတဲတော့လေသမင်းအိုးမှာတခါလေဟွာပေါ့ပြွဲစိတ်ကြီးတက်နေတာဟုတ်တက်နေတော့အဲပြွဲစိတ်ကြီးတက်နေတဲ့သမင်းအိုးဖုံးကိုယူပြီးတော့အဝေးမှာတွားခါလိုက်ရင်မရဘူးလားမဟုတ်ဘူးသူကမီးဖို့မှာတွားခါလာတောက်တောက်တောက်အမေဖြောက်ဖြောက်ဖြောက်နဲ့ပြွဲစိတ်ကြီးသေးကုန်ရောဒါလောင်ပြီးတော့လေတစ္စကပြွဲမှတ်ထားအမေဘသူ့ကိုကျင်းတာလို့ကြက်ကြက်တတိသာပြွဲစိတ်ကိုမှတ်ထားလားကိုမှတ်ထားလားเออตะดิจัดๆครับพี่น้องครับยกเนี่ยตูกูแล้วเว้ยตะชาขึ้นมาล่ะมีหลองมาล่ะเออมีหลองดีมั้ยยีนิดดีมั้ยถ้าบดุปุ๊กได้แล้วกันเตียรอเอ๊ะไอ้มาสั่นติไอ้หลูนวาดิโดซูเนี่ยโคด่าโทด่าโทด่านี่นอกซုံးไปตะนี้จ้ะเหรอเฮ้สิสิยีถั่วอ่ะมั้ยไอ้หลูเนี่ยน่ะหลูไม่ရှိတော့แกไอ้ก้านช่อดิเว้ยสุပြီးတော့ขอซ้อไล่ตายะไคปีเนี่ยอ้าမျိုးเผ็ดกูขอซ้อไล่โหไอ้มาเอ๊ะသူတွားတဲ့လူနဲ့နားပေးတဲ့လူရှိတော့ကျိုးတဲ့လူတွေကိုညာကြတော့သဘုံဝင်စည်းပါနေပါမှာဘသူမှမသိဘဲနဲ့အကုန်လုံးတတ်လိုက်တာစံသေးကတော့ခက်ခက်နဲ့တတိရပြီးပြီးလိုက်တာလေလွတ်မယ်မထင်တဲ့ယောဂီများဝတ်မှအမြဲတခါတည်းကိုလှုပ်ထားတဲ့ညောင်ကြီးတဲ့ကြာညောင်ကြီးကလက်သုံးလုံးတော့ရှိတယ်စံသေးလူရှုံးပြီးတော့ခါတည်းသူးထားတာရန်သူလာရင်ကြားပါစီပြီးတွေးတယ်ပြောအဲ့ဒီဆဲကိုသူပြုတ်ကြသွားတာဟေးတခါတည်းတက်လက်ကြီးလာပြီးတော့ခါတည်းခေါင်းမှလည်းဆက်ကြုံခုံးမှလည်းဆက်လုံးဝမလှုပ်နိုင်ပဲညေးနေတာအဲ့မှာတိုက်ပွဲပြီးတော့လိုက်ချတယ်စီးနေလို့တော့အလောင်းတွေပြေးစံသေးပြောင်းနေတယ်လေတညအကြပြီးနောက်တညမှညီးတန်ကြားလို့သွားကြည့်တာပေါ်လာလိုက်တာဟေးတကူလုံးသွေးကြီးရဲ့လို့ချာသူများကိုနွားတွေကိုစူးနဲ့ထိုးထားတဲ့ကံကံဆိုးတော့နောက်တန်းကိုပြန်ဖို့လားကားအခက်ခဲနဲ့အုံးကြီးတက်ရင်တက်ရင်တက်ရင်သူ့ကံပဲခေးယုံရောက်ခါနေနှစ်နာရီမှတည်ဆုံးသွားတယ်မတည်ခင်မှာကားပေါ်မှာអော်လိုက်တာနွားអော်អော်ရတယ်ခင်ဗျာဘသူလုံးတဲ့ဝတ်ကြွေးအဲ့ဒီလိုဝတ်ကြွေးအကြောင်းနေတာထိုင်ပြီးပြောမယ်ဆိုရင်ကုန်းနိုင်တလားအေးအဲ့ဒီမှာအခုနကျောင်းကိုအဲ့ဒီပိတ်ပုတ်ကိုလည်းကျောင်းလေးကိုမီးရှို့မီးရှို့လိုက်တော့ဟာကျောင်းကြီးမီးလောင်တယ်ဆိုတော့တတိယပြေးလာတာသူ့ကျောင်းမီးလောင်တယ်လဲကြာတော့လက်ခံပေါင်းခါတော့လူတွေကပြောတော့ဟာတတိယရောတဲ့ကျောင်းမီးလောင်လို့ယူသွားပြီခင်ဗျဟိုကတတိယမယူဒီကျောင်းမီးလောင်ရင်ငါနောက်တဲ့ကျောင်းလူရတာဘောဆိုဝင်တာလားကြာစေတနာရှင်ကအဲ့ဒီလိုအဲ့ဒီမှာတခါတဲ့အဲ့ဒီကျောင်းလေးဆောက်ပြီးတော့ရေစက်ချပွင့်လဲကြာတော့တကူရနားထောင်နေတယ်ဒီတတိဘယ်လောက်ထိဆင်းရဲမလဲဆိုတော့မဆင်းရဲတဲ့အပြင်ဘုရားသားကပ်ပြီးပါပြောပြတာအရှင်ဘုရားတဲ့တပည့်တော်အခုနောက်ထပ်ကြောင်းတစ်ကြောင်းဆောက်ပြီးတော့လူရလူရတာတဲ့ဒီတပည့်တော်ရဲ့ဆောက်ထားတဲ့ကြောင်းကိုလာပြီးမီးချိုးလိုက်တဲ့လူရဲ့ကျေးဇူးကြောင့်တဲ့ဒါကြောင့်ဒီနေ့ရေဆက်ချပွဲမှာတပည့်တော်မသိတဲ့အဲ့ဒီကြောင်းကိုမီးချိုးတဲ့လူကိုအဓိကထားပြီးတော့ရေဆက်ချပေးပါဆိုတခုကြီးစိတ်ထဲမှာမကောင်းဖြစ်တော့ဩငါကသူ့ပေါ်မှာမဟုတ်တာတွေစဉ်းစားတယ်သူကတော့ငါ့ပေါ်မှာမေတ္တာတွေထားပါလားဆိုတော့အဲ့မှာဝန်ခံလိုက်ပြင်မယ်ဝတ်မှာအမြဲတရေမှာအဲ့ဒီလိုဖရာကျောင်းကတန်ဃာပစ္စည်းဖရာပစ္စည်းကိုပြုလုပ်ခဲ့တဲ့ကုအကုသို့စေတနာကြောင့်အပေတန်တရားကြောင့်နောက်ဆုံးပြီးပြန်လွတ်လာတော့တကူလုံးမီးလောင်နေတဲ့ဘာကြီးဖြစ်ရတော့မွေပိတ်တာကြီးဖြစ်ရတယ်ဘာကြီးဖြစ်ရတော့အဲဒါကြောင့်ဗားလည်းပဲဝတ်မှာအမြဲတရေမှာပါဒါကြောင့်ဝတ်ကြွေးဆိုတာမိမိပြောခဲ့ရင်မလုပ်ရမယ်အပြောခံရမယ်မိမိလုတ်ခဲ့ရင်အလုတ်ခံရတယ်။ဒါကြောင့်ယောဂီတို့အရှင်တို့ဘဝတန်တရာကတူတူလေးလားအခြေကြီးလား။သူတွေဘယ်အချိန်ကဘသူ့ကိုဘာတွေပြောကြီးဘာတွေလုတ်ခဲ့တယ်လဲသိလား။မသိနိုင်တဲ့အတွက်တို့မှအဲ့ဒီအပြစ်တွေတို့မှရှိနိုင်လားမရှိနိုင်ဘူးလား။ဒါကြောင့်ဝတ်မှအမြဲမရဲမှာပါ။အဲ့ဒီငရဲဆိုတဲ့ငရဲတိဋ္ဌာန်ပိဋ္ဌာအတုတဲ့မရောက်ရှိမှုဆိုရင်တရားအားထုတ်လိုက်ရင်မရဘူးလား။ဒါပေမဲ့ယဟနာဖြစ်တဲ့အချိန်မိမိလုတ်တဲ့အပြစ်ကိုမိမိခံရမှာလားမခံရဘူးလား။အေးဒါကြောင့်ပြီးခဲ့တာတွေထားလိုက်တော့ပြတော်ကောင်းများနောက်ထပ်ဆက်ပြီးတော့မဖြစ်ဖို့လိုလားမလိုလားဒါကြောင့်ယောဂီများအဲ့လိုမိမိကျွတ်ကမိမိခံဝတ်မှာအမြဲနေရမှာပါဒါကြောင့်ဒီနေ့တရားနာကြတဲ့ဓမ္မမိတ်ဆွေသူတော်စီအပေါင်းတို့လည်းပဲ
ดีดูเดียร์ลี่น่าจะเอางารุเนี่ยมันดีขึ้นอ่ะลูกเขยอพี่ดีมีอีเลยดีอพี่ดีจังงารุขายมาดีมีอีสิเลยแต่จังดีอพี่ก็ส่งงารุเนี่ยเนี่ยซ่าซ่าเดียร์ลี่จูด้าเมย์สุดอ๋อวิบัตินาคจีมาเดียร์ลี่จูด้าพวามีอีโดดีว่าดีขนาดมันไม่บายอ่ะจูด้าผมก็เอาหน้าจูด้าไหนจะบาดีพวามีไหนจะบาดีอาทุไหนจะบาดีดูขนาดอยู่ยังไงทีนี้ปัจจุบันยามาพอจะไปเลยว่ามาเมย์เนี่ยมาป้าสุดที่จะนาดีหูตาดูตรงยิ่งขอวิโดจอจามาดูไม่ได้แสดงยาใจเนาะวิโดยกิมยาปงชินเนี่ยกบายีบาปีนี่จะเลยเมียมาบาปีนี่จะเลยสุดาลีวุฒิวาวคุยลีเนี่ยจะขาดเลยจ้าบ้างเนาะไม่ได้แสดงดีมาไปมาเจ้าด้วยต้องสูเชียร์ปีแต่ยังต้องจะดูดียันยาพอพี่ไหมเราพี่แต่หนังแกก็มีดีนี่ดีแล้วมาจีนใช่ไหมฮัลโหลไม่ดีเลยฮัลโหลอ๋อฮัลโหลฮัลโหลจีนที่มาแล้วชาร์ลเซนมาพี่นะเวลาดูเตียนาพี่แต่ยังมาดูชาร์ลเซนเตะถ้ามาบูชาโนะกามาพี่นะเสกันเดินสุดมาชิบานะจ๊ะเวลาเราเรียนปีอันดับที่หนึ่งเนี่ยเรียนเรื่องจากชาติที่เอาไว้ดูรสชาติอุ้ยมีมาในวีโรปีอันดับที่หนึ่งเนี่ยเรียนเรื่องจากเสกังดูยังไม่ยอมมาที่บ้านชาติที่เอาไว้กับยาตระกันที่อุลาธรรมในวีโรปเด็กหายไปว่าอย่างอุลาธรรมอยู่ในวีโรปเป็นคนทำอะไรเนี่ยปีอันดับที่หนึ่งเราตุลาการปีอันดับที่หนึ่งเนี่ยยินดีเตียงนาทีการงานดูแลในเรื่องวัตถุหาดีใจดูนอนดีท้องยาชีวะเร่งวันนี้บัตรบาตุขอบีวะตาดูตาดูตาดูฮัลโหลเตียงนาทีการงานเรียกเจ้าฉันรู้เดียวเวทีรู้จักอุลาธรรมานีนี่เราดีใจชาบีวะจิตุจิมาราบาตุฉันรู้นะที่เราดูอายุเรื่องชาติเรียกอีเด็กชาวบ้านยาชาวบ้านอาลีดีดีจังจะยาวแค่ไหนครับเอ้มีมีดูธรรมะว่ากูดูว่าเป็นดูทางแก่ใจฐานะกูดูดีศีลกูดูดีแล้วว่าฐานะกูดูอาลุสุสุบ่เนาะอุจินุเนี่ยตัวสักแค่ใจอมีอย่างพ่อของสุยองมีอย่างเนี่ยที่ยามวันนี้นะมาไปจานี่ที่อเมริกาส่งนี่จานี่ดูดีอเมริกาสิบาทเนาะอะไรชี้เรื่องดูดีกูอุจินุเนี่ยอเมริกากูดูดีดีปีวันแรกขามานี่นี่นั่นลงตาเนี่ยหลานเนี่ยอันยาดีเลยที่ผมรู้ละพระเจ้าก็ตามวันจีมีสุบานเนี่ยอะไรอยู่ที่จะกูรู้ได้กูตัวเลยกูยังมีบาร์ดีนะมาอันนี้อันยาผมไม่ยากงูจ้าเลยมีบาร์ดีนะถ้าอย่างอะไรกูทีนี้เตียนเนี่ยดูได้อันยาส่งดูดูด้านจ้าราศีเลยที่ดูได้อายุยูไปตอนน้อยี่เจ็ดต้องใช้อันยาไปวันเนี่ยอารมณ์สุยาเช่นเตียนกับพี่ดอร์ดีเย็นนี้ยังคู่ญาโบกาอินิพพานยอกจองติสสาเตยามะโกนายุปุจโญตะปิโดโลอิขันธา5บายุคนา2บาอิมะเมโตอนิจจังสิเยนิโตทุกขะกูมะไปกูไม่สั่งดอกอนัตตาขันธาหุณโลกด้วยสิ้นจริงด้วยขันธาวะขันธาวะโหทุกขะมาโหทุกขะมาจุลบาสิจิจุลบาสิจิอจุงาอจุงาเยนิยะคุสิยะคุสิยะจิปาสะจิตะธรรมะตะเวนิธรรมะตะเวนิอโลชิโตโลอาทานะอัสุสุเนนวะกัมมะเวทุสวาโตตถาภิภูนิพพานีมาสักกะปุจโจสุทาจาภาโกอิอะชินทะยายะนิยะคุธัมมะตะเวသမတေသိရင်ကျပရာတွင်သိရင်ကျပရာတွင်လူတိုင်းရသောလူတိုင်းရသောသာနာကုသိုလ်သာနာကုသိုလ်သောတိယသောသောတိယ
าสีลาสุดสีลาสุดความยาอาดูยาดูความยาอาดูยาดูภาวนากุดูกันภาวนากุดูกันสีเดนาดูจาสีเดนาดูจาสีดอดูดีสีดอดูดีทุกข์ขันติทุกข์ขันติกินยียามันกินยียามันยันติปังกุยันติปังกุดีมีสวาดีมีสวาเยี่ยมเอาอยู่ไหนดอเยี่ยมเอาอยู่ไหนดอกุดูทั้งปะกุดูทั้งปะสีอาบาลุยสีอาบาลุยเอชินเบียเอชินเบียอันดียะคุอันดียะคุทองเยยะดอทองเยยะดอทองมุกันทองมุกันสีเดนาลุยสีเดนาลุยอภูบากะกุอภูบากะกุสีชีบวะสีชีบวะยะคุบวะยะคุบวะโสสะเกจายะกุดอโสสะเกจายะดุดอตะมีอะบะตะมีอะบะอะภูเอบวะอะภูเอบวะสยาธรรมะสยาธรรมะอะสะทาหิอะสะทาหิอาลังโตอาลังโตโสกุอะปังโนอาโสกุอะปังโนอาสัตตุธัมมะสัตตุธัมมะอะมะกุโตอะมะกุโตเอเวบาหิเอเวบาหิกุโตอะมะกุโตอะมะยาชีญาหิยาชีญาหิกุสิทธิ์เนปะกุสิทธิ์เนปะธัมมาจาติธัมมาจาติกุสิทธิ์เนปะกุสิทธิ์เนปะฉันทาจาติฉันทาจาติชิจาบาสิกุโตภาวะสิกุณฑาอาลุจาจาตะมะอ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 ยู่ดอปูจาวาโกราอาตุอาตุอาตุอาลุจาจาตะมะอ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 ยู่ดอปูจาวาโกราอาตุสาธุสาธุอาลังจาจาตะญะอะมะอะมะอะมะยุรังมุจาภาโรนะสาธุสาธุสาธุเกเมเนเปียนนุสเสตเตยาลีဖြစ်နေခတ်စိမ့်စိမ့်လေးနေလိုက်ပါဆိုတာဟောပြပါမယ်ပါတယ်လေဒီတော့ဝယ်ကို7ရက်လောက်ပြန်မယ်ဆိုတော့ဘိတ်နဲ့မလုပ်နိုင်မယ်အဲ့ဒီတရားလေးနဲ့ပြန်ဟောမယ်နော်အဲ့ဒီမှာသလိပ်ဆန်တို့ရဲ့ငရဲနော်ကဘာကြီးဘာဖြစ်နေလဲဆိုတာကိုအခွေလေးတွေနဲ့ထိုးပြီးတော့ပြသွားပြီမယ်နော်ဟဲ့အားလုံးပဲကိုစိတ်နဲ့ပြန်ကျမ်းမှာဆန်းတာပြီးတော့လူရာဆန္ဒတွေပြည့်စုံနိုင်ကြပါစေဆရာတော်ပြောတဲ့ဆွေကြီးပါကြီးယူတင်လေးဆန်းရတာတော့တရားပဲကျိုးတော့ဆောင်လူကြီးနဲ့တော့လူကြီးဆရာတော်ရဲ့တရားတော်ရကျောင်းလေးလို့ပြန်လည်ပြန်ဆောင်ပေးပါရန်တရားပဲကျိုးတော်ဆောင်လူကြီးနဲ့ပေါင်းသူအားယူတင်လေးဆန်းပြပန်းကြပါရခင်ဗျာဆရာတော်ဘေးရာကင်းပါစေတိုင်စီရာကင်းပါစေကိုစီရာကင်းပါစေကိုစိတ်နဲ့ပြချမ်းသာစွာဖြင့်ဆရာတော်ခန္ဓာဝန်ကိုသာသနာဝန်ကိုလွယ်ကူစွာသောင်းရေးတိုင်ပါစေဆရာတော်ဘေးရန်ကင်းပါစေစိတ်စင်ရန်ကင်းပါစေကိုယ်စင်ရန်ကင်းပါစေကိုယ်စိတ်နဲ့ပြချမ်းသာစွာဖြင့်ဆရာတော်ခန္ဓာဝန်ကိုသာသနာဝန်ကိုလွယ်ကူစွာထောင်ရေးနိုင်ပါစေဆရာတော်ဘေးရန်ကင်းပါစေစိတ်စင်ရန်ကင်းပါစေကိုယ်စင်ရန်ကင်းပါစေကိုယ်စိတ်နဲ့ပြချမ်းသာစွာဖြင့်Yeah.
Thank you.